ཇུ་ལེ། ཚང་མ་ཁམས་བཟང་བཞུགས་ས། ཡ་ཇུ་དེ་ནི་ད། དེ་ཞག་ཞུ་ཁན་ནང་བཞིན་ལ། ཅི་ཞུ་ཅན། ཨི་ཟུག་པོ། ཨི་དག་ས། ལའིབ་སི་ཊ੍རིམ་བཏང་ཅེས་པོ། ཞག་སྟོང་མ་ཅོ། དེ་ནས་ཧབ་ཏེ་ན། ཚེར་པོ་གཉིས་ཙོགས་ཤིག་ཅོ་ན་འགྲིག་ཆ་བསམ་ཡ་ལེ། སོང་པ་སང་། ད་ལན་ཨི་ཧབ་ཏེ་སྐབས་ལ། མོན་ཌེ་ནང་ཕྲའི་ཌེ་གཉིས་ཀ་བོར་པིན། དེ་ང་ཡང་ང་དང་། ལོག་ཌའུན་བོར་སྐྱེད་དེ་ཡང་ང་དང་། ཀོན་ཊི་ནིའུ་ཅོ་གོས་ཤེས་འདུག་ན། སྟན་པ་ཡ་ལེ་ནེགསི་ཝིག། ཨི་ཧབ་ཏེ་དེའོ། ཨི་ཧབ་ཏེ་དེའོ་དེ་ནས། ཅི་ཞུ་ཅན། མོན་ཌེ་ནང་ཕྲའི་ཌེ་གཉིས་ཀ་བོར་ཏེ་ཡོད། སོང་པ་སང་། དེ་རིང་ཙིག་གནམ་འཁོར་ཏེ་འདུག་ག་ལེ། ལེ་དེ་རིང་གནམ་འཁོར་ཏེ་འདུག། མཁར་གདོང་ལ་དག་ས། ཁ་བཏང་སེ་ཡོད་དེ་འདུག་ག་ལེ། མཁར་གདོང་ལ་ཁ་བཏང་སེ་ཉེ་རང་ངོ་ནས་ལྟ་ནས་ནས་ཤིང་སེ། ཡ་ཅིག་ག་ནི་གཟིགས་འདུག་ལེ། མཁར་གདོང་ལ་ཡིན་ནོག་ལེ་མཁར་གདོང་ལ། རྒྱབ་ནི་འདུག་ལེ། དེ་བོ་མཁར་གདོང་ལ་ཡིན་ནོག་ཇུ། ཨོ་དེ་རེད། ངའི་འདུག་ས་ཡོད་ན་དེ་ནི་དགོན་པ། རྣལ་འབྱོར་གླིང་། ཡོག་གི་ཡུལ་བོ་ཆུ་ཤོད་དེ་ནོག་ལེ། སོང་ཨི་ཀ་ནི་ཀི་ལོ་མི་ཊར་3་ཡོད་ཀྱག་ལེ། ཀི་ལོ་མི་ཊར་3་འདྲ་འདྲ། དེ་ནི་དེ་རིང་གནམ་འཁོར་ཏེ་འདུག་ལེ། ཡ་ཇུ། དེ་ནས་དེ་བོ་སོང་ཇུ་མོ་སམ་རི་པོར་ཊ། ཝེ་དར་རི་པོར་ཊ་ལེ། ཨ་ཡ། དེ་ནས་ད། དེ་ཞག་ཉེ་རང་མང་པོ་ཞིག་མེ་སེཇ་མང་པོ་བཀལ་ཏོག་ཧ་ལེ། ཨི་ཟུག་ག་ཨིན་སི་ཊ་གྲམ་ཌའི་རེཀ་མེ་སེཇ་ DM ཟེར་ནོག་པ་ལེ། སོང་པ་སང་། དེ་ཚང་མ་ངས་དེ་ཞག་རེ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 ་བཅོས་ཏེ་ཚང་མ་ལ་ཨི་ཟུག་ལན་བཏང་སྤིན་ཏེ། ད་རུང་མེ་སེཇ་ཙམ་200་ཐལ་ཅིག་ལུས་སེ་ཡོད་དེ་ག་ད་ལེ། སོང་པ་སང་ཚང་མ་ལ་དེ་ཞག་རི་པ་ལའི་བཏང་ཅེས་མ་སོང་། ཨིན་ནའང་། དེ་རིང་ཐོ་རེ་ངས་བརྩོན་འགྲུས་ཅོ་ཨིན། ཉེ་རང་ཀུན་ལ་མེ་སེཇ་བཏང་ཅེས་ཡ་ལེ། ངས་བརྩོན་འགྲུས་ཅོ་ཨིན་ཚང་མ་རི་པ་ལའི་བཏང་ཅེས་པོ། དེ་ནས་མང་པོ་ཞིག་དྲི་བ་ཡང་པར་སོ་ནལ་མང་པོ་འདུག་ལེ། ཉེ་རང་ཚང་མ་ལ་དྲི་བ་པར་སོ་ནལ་ཡོད་མ་ནི་གང་འདུག་འདུག། འོ་ཡ། དེ་ནས་དྲི་བ་པར་སོ་ནལ་མང་པོ་འདུག་ལེ། ཅི་ཅི་ཅན་ད་ཨི་ཟུག་རག་དེ་ནས་ཅིག་སེམས་པ་སྐྱིད་པོ་མེད་རག་དེ་ནས་ཡང་ཅིག་སློབ་སྦྱོང་ཅོ་ཅེས་སི་པྲོབ་ལེམ་ཡོད་འགྲོ་ལེ། འོ་ད་སློབ་སྦྱོང་ཅོ་མཁན་ཉེ་རང་མང་པོ་ཅིག་རྒྱ་གར་རུ་བཞུགས་སེ་དེ་ནས་སློབ་སྦྱོང་མཛད་ད་ནོག་ཧ་ལེ། སི་ཊ་ཌི་ཅོ་ནོག། སློབ་སྦྱོང་ཅོ་ཟ་ནས་དེ་ནས་ང་དང་རིག་པ་འཕེལ་ཅེས་སི་ཕི་ཡ། རིག་པ་དང་ཅེས་སི་ཕི་ཡ། ཚང་མའི་སང་རྒྱལ་ལ་འོ་ཅི་ནོག་ཞུ་ན་འཇམ་པའི་དབྱངས་སོང་ལེ། མན་ཇུ་ཤྲི། དེ་ནས་འཇམ་པའི་དབྱངས་ད་ཁོ། ཕྱག་གཅིག་པའི་ན་རལ་གྲི་བསྣམས་སོ་ཀྱག། ཕྱག་གཅིག་པའི་ན་དེ་ནས་དཔེ་ཆ་བསྣམས་སོ་ཀྱག་སོང་ལེ། སོང་པ་སང་ད་དེ་དོན་དག་པོའང་ཁོ་ཧ་མི་གོ་ཅེས་ཅང་མི་རུག་པ་ལེ། རལ་གྲི་བོ་ཁྱེར་ཏེ་ན་དེ་ནས་ང་དང་ཨིག་ནོ་རེནས་གཏི་མུག་ཟེར་མཁན་པོ་མེད་མཁན་ཅོ་ཅེས་ཅོ་ཅེས་ལེ། ཧ་གོ། དེ་ནས་དཔེ་ཆ་བོ་དེ་ནས་ང་དང་ཡོན་ཏན་བཏང་ཅེས་ལེ། དཔེ་ཆ་ཚོགས་སུ་གླེགས་བམ་པའི་ཡོན་ཏན་བཏང་ཅེས། གྲི་བོ་ཁྱེར་ཏེ་ན་ང་དང་ཨིག་ནོ་རེནས་ང་དང་མི་ཤེས་ཅེས། ང་དང་ཀོན་སེན་ཊྲེ་ཤན་མེད་མཁན་ཆ་ཅེས། ང་དང་དེ་ནས་ཨ་བི་དི་ཡ། ཨིག་ནོ་རེནས་དེ་མེད་མཁན་ཆ་ཅེས་སི་ཕི་ཡ། གྲི་མཉམ་པོ་ཤ་སྐམ་ཚོགས་ལ་ཨི་ཟུག་བསྣམས་སོ་ཀྱག་ལེ། ཕྱག་གཡོན་མའི་ནང་ཁོ་དེ་ནས་དཔེ་ཆ་ཞིག་གླེགས་བམ་ཞིག་པོ་ཏི་ཞིག་བསྣམས་སོ་ཀྱག་ལེ། དེ་བོ་དེ་ནས་ང་དང་ཡོན་ཏན་སལ་ཏེ་ནོག་སོང་། དེ་ནས་ཉེ་རང་ཀུན་སིལ་མཁན་ཀུན་ནི་འཇམ་པའི་དབྱངས་ས་གོ་ཤེས་ནོག་ལེ། འཇམ་པའི་དབྱངས་དེ་ནས་སྔགས་པོ་ཁྱེར་ཏེ་ནང་ད་བསྡུ་ཤོག་པ་ཚང་མའི་སང་ཀོན་ཌེནས་པོ་སྔགས་པོ་ནོག་པ་ལེ། སྔགས་པོའི་ནང་ཁོ་བ། སྔགས་ཟེར་མཁན་པོའང་དུས་རྒྱུན་ད་ག་ཟུག་ཞིག་ཞུ་ནོག་ཞུ་ན། ཨོཾ་མ་ཎི་པདྨེ་ཧཱུྃ་ཞུ་བ་ཅིག་ན་དེ་ནས་འཕགས་པ་སྤྱན་རས་གཟིགས་ཀྱི་ཧ་ལེ་བྱིན་རླབས་དེ་ཚང་མ་དེ་ནས་ཨོཾ་མ་ཎི་པདྨེ་ཧཱུྃ་ནང་ཁོ་བ་པུ་ར་བསྡུས་སོ་ཀྱག་ལེ། སོང་། དེ་ན་ནང་བཞིན་ལ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ར་ཅིག་ནང་། དེ་ནས་གུ་རུ་རིན་པོ་ཆེ་བྱིན་རླབས་ཚང་མ་དེ་སྔགས་པོའི་ནང་བསྡུས་སོ་ཀྱག་ལེ། དེ་ནས་དེ་ན་ཙོགས་ལ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ར་ཅིག་སྒྲོལ་མའི་བྱིན་རླབས་ཚང་མ་དེ་ན་བསྡུས་སོ་ཀྱག། འཇམ་པའི་དབྱངས་དེ་ནས་བྱིན་རླབས་པོའང་ཨོཾ་ཨ་ར་པ་ཙ་ན་དྷཱིཿ་སོང་ལེ། འོ་དེ་ནས་སྔ་ཐོག་ལངས་ཏེ་ལངས་ཉན་ན། ལངས་ཉན་ན་ནི་སྔ་ཐོག་དེ་ནས་ཅི་དེ་ཅན། ནམ་ལངས་ཀྱི་མལ་ལ། ནམ་ལངས་ཀྱི་མལ་ཟེར་ཅིག་ནང་ཌོན་ཟེར་ནོག་ལེ། ཌོན། DAWN ཌོན། དེ་ཟ་ནས་ཅི་དེ་ཅན་ནམ་པུ་ར་དེ་སེར་པིག་དམར་པིག་ཨོ་རེནཇ་ཀ་ལར་ཙོགས་སོང་སྟེ་མི་ར་ལེ། དེ་དུས་ཟ་ནས་ལངས་དགོས་ས་ནོག་ལེ། དེ་ནས་འཇམ་པའི་དབྱངས་སྐུ་མདོག་པོའང་ཅིག་ཨོ་རེནཇ་ཀ་ལར་ཙོགས་ཤིག་ག་ལེ་ད། དེ་ཟུག་ཞིག་སྔ་ཏོག་ག་ལངས་ན་སྔ་ཏོག་པོ་དེ་ནི་འཇམ་པའི་དབྱངས་ཀྱི་དུས་ཡིན་ནོག་ཙོགས་ཤིག་ང་ད་ང་ཞི་ཟེར་ཅན་ལེ་དགོན་པ་ཀུན་ལ་ཡ་ལེ། སྔ་ཏོག་གི་དུས་པོ་འཇམ་པའི་དབྱངས་སྐུ་མདོག་ན་ཙོགས་དེ་ནི་སྔ་ཏོག་གི་དེ་དུས་པོ་དེ་ནི་སའིན་ཊི་ཕིག་ལི་ལྟ་ན་དེ་ཟུག་ཞིག་ཡིན་ཏེ་འདུག་ཡ་ལེ། ད་ང་ད་ཚན་རིག་གི་ཐོག་ནས་ལྟ་ན་ག་ཟུག་ཞིག་ཡིན་ཏེ་འདུག་ཞུ་ན་ང་རང་ཡང་བསམ་པ་ཙོགས་ཤིག་ཡིན། དག་ས་ཡི་ང་ད་དབུགས་ཕི་ལོག་བཏང་ཅེས་པོ་ལ་ཀར་བོན་ཌའི་ཨོག་སའིཌ་ཙ་ནོག་པ་ལེ། དེ་བོ་ང་ཏི་ཝེསྚ་ཡིན་ནོག་པ། ཝེསྚ་ང་ཏི་ད་ཅི་ཟེར་ཅན་ཁྱིམ་ས་ཙོགས་ཤིག་ཡིན་ནོག་པ་ལེ། ཧ་གོ། ཀར་བོན་ཌའི་ཨོག་སའིཌ་ལེ་ང་ད་དབུགས་ཕི་ལོག་བཏང་ཅེས་པོ། ང་ད་དབུགས་ནང་ཁོ་ནེན་ཅེས་པོ་ཨོག་སི་ཇན་ཞུ་རུག་པ་ལེ། CO2། དེ་བོ་ཀ་ནེ་ཡོང་ནོག་ཟེར་ན་ལྕང་མ་ཀུན་ནེ་ཡོང་ནོག་པ་ལེ། ལྕང་མ་ནང་དེ་ནེ་འོ་ཅི་ཟེར་ཅན་ཁོ་རང་ཨི་ཙོགས་སེ་འོ་ང་ད་དེ་ནེ་ཅི་ཟེར་ཅན་པ་ལན་ཊས་ཧ་ལེ་ལྕང་མའི་རིགས་ཀུན་ནེ་ཨོག་སི་ཇན་ཡོང་ནོག་པ་ལེ། ད་ཨི་བོ་ཁྱེར་ཏེ་ནང་དེ་ནེ་མཚན་ལ་ཕི་ཏོག་ཆ་ཅེ་ནང་ལྕང་མ་ཀུན་ནེ་ཁོ་རང་བཞིན་ནེ་དེ་ང་ཏི་ཁ་རླངས་ག་རི་དུད་པ་དེ་ན་ཙོགས་ས་དེ་ནེ་ང་ད་ཀར་བོན་ཌའི་ཨོག་སའིཌ་ཝེསྚ་པོ་རླུང་པོ་བཙོག་པོ་ཙམ་ཞིག་ཡོད། དེ་བོ་ཚང་མ་ལྕང་མ་ཀུན་ནེ་འཐེན་ན་ཀྱག་ལེ། དེ་ནེ་ཁོང་ནེ་མཚན་ཚེ་རེ་དེ་བོ་འཐེན་ཏེ་ན་ཀུ་ལེ་ཀུ་ལེ་དེ་ནེ་ཨོག་སི་ཇན་ཕྲེཤ་ཨོག་སི་ཇན་ཧ་ལེ་རླུང་པོ་ལག་མོ་ཁོང་ནེ་བཏང་ཅེས་པོ་འགོ་བཙུགས་ཀྱག་ལེ། དེ་བོ་དེ་ནེ་ཚང་མའི་སང་དུས་རྒྱལ་ཤོས་པོ་སྔ་ཏོག་ཡིན་ཀྱག་ལེ། སོང་སྔ་ཏོག་ནམ་ལངས་ཀྱི་མ་ཙོགས་ཤིག་ཆ་ཀྱག། ད་ཁོ་རང་བཞིན་ནེ་ག་ཟུག་ཤིག་ཆ་ཉི་མ་ཤར་ཅེས་ནང་ཉི་མ་ནུབ་ཅེས་ནང་ཚ་གྲང་ཐེབས་ཅེས་སི་ཀ་ག་ཟུག་ཤིག་ཆ་ཅི་ཤེས་ང་རའི་བསམ་པ་ཙོགས་ཤིག་ཡིན། དེ་སྔ་ཏོག་པོ་སོང་པ་སང་དེ་ནེ་དེ་དུས་པོའང་ཨོ་རེནཇ་ཀ་ལར་འཇམ་པའི་དབྱངས་ཀ་ལར་ཙོགས་ཤིག་མི་ར་ལེ། འཇམ་པའི་དབྱངས་ཀ་ལར་ནང་སྔ་ཏོག་ཌོན་པོ་ལེ། དེ་ནེ་དེ་དུས་པོའི་ཀ་ཆོས་ཅོ་ན་ཀི་ཏབ་སིལ་ན་རིག་པ་ཕན་ན་ནོག། ཨི་ཏོང་གི་ལ་ལུས་ས་ནོག་ཟེར་རུག་པ་ལེ། ཨོག་སི་ཇན་པོ་ཕྲེཤ་སོང་ཁན་ནི་བཞག་སྟེ་ནོག་སོང་ནོག། ཅི་ཟེར་ན་ང་ཏི་ཀླད་པ་བྲེན་པོ་ལ་ཨོག་སི་ཇན་ཕྲེཤ་དགོས་ས་ནོག་ལེ། དགུན་རི་ག་ང་ཏང་དེ་ནེ་ལ་དྭགས་ས་འདུག་ཟ་ནེ་ཁང་པ་སྐར་ཁུང་ཚང་མ་ཏིག་བཅུག་སྟེ་དེ་ནེ་སྐར་ཁུང་ཀུན་ནི་ཀ་ཤུག་ཤེལ་བཏང་སྟེ་སྒོ་ཀུན་ཏིག་བཅུག་སྟེ་བོ་གར་ཨི་ཀ་ཅིག་འོ་ཨ་ཀ་དེ་ནེ་ཧིཊ་ཀིང་ཅིག་ཨི་ཀ་སུ་པར་ཧིཊ་ཅིག་དེ་ནེ་ཨི་ཀ་ཡང་སི་པི་བོ་གར་ཅིག་ཏིག་བཏང་འདུག་ག་ནོག་པ་ལེ། དེ་ཟ་ནེ་དེ་ནེ་མ་ནེ་ཁོ་རང་ཐིབ་ཐིབ་ཆ་ཅན་ལེ། ཅི་ཞུ་ན་དེ་ནང་ཀོ་དེ་ནེ་ང་ཏང་མེ་མང་པོ་སྤར་པ་སང་ཨོག་སི་ཇན་པུ་ར་ཚིག་སྟེ་ནོག། མེད་ཁན་སོང་སྟེ་ནོག། ཀར་བོན་ཌའི་ཨོག་སའིཌ་ཡོང་སྟེ་ནོག། ཀླད་པ་དེ་ཙམ་ལས་ཆོག་མ་ནོག་ལེ། ཉིད་ཡོང་སྟེ་ཀླད་པ་པུ་ར་ཨོ་ཆ་ཅན་ལེ། ཅི་དེ་ཅན་ཁོ་རང་ཉ་ར་ཉུ་རེ་ཆ་ཅན། ཕི་ལོག་ཅིག་ཆ་ན་ཁམས་སངས་ཆེན་མེ་ར་ཕྲེཤ་ཨོག་སི་ཇན་ལེ། དེ་ཙོགས་ཤིག་འདི་འདུག་སོང་མ་ནོག་ཡ། འཇམ་པའི་དབྱངས་སྐུ་མདོག་པོ་ཨོ་རེནཇ་ཀ་ལར་ད་ང་རའི་བསམ་པ་ཙོགས་ཤིག་ཡིན། སྔ་ཏོག་ག་ལངས་ཏེ་ཨོཾ་ཨ་ར་པ་ཙ་ན་འདི་སིལ་དགོས་ས་ནོག། སྔ་ཏོག་ག་ལངས་ན་ཀླད་པ་ཕན་ན་ནོག་ཟེར་ཁན་པོ། དེ་ནེ་སྔ་ཏོག་པོ་ཨོག་སི་ཇན་པོ་རང་བཞིན་ནེ་ལྕང་མ་ཀུན་ནེ་ཨོག་སི་ཇན་པོ་རི་ལིས་ཅོས་པ་སང་དེ་ནེ་དེ་བོ་ང་ཏང་ཀླད་པ་ཕན་ཅེས་ནང་ཡོན་ཏན་ལ་ཕན་ཅེས་ནང་བསྟུན་ཏེ་དེ་ནེ་རྩ་བའི་བླ་མ་ཀུན་ནེ་ཐབས་མཁས་པ་ཟེར་ཏེ་སྔ་ཏོག་པོ་འཇམ་པའི་དབྱངས་དུས་ཚོད་ཡིན་ནོག་ཟེར་ཁན་ཙོགས་ཤིག་མོལ་ཏེ་ནོག་སམ་རག་ཡ་ལེ། ཁོང་ངི་ནེ་མཁྱེན་ཏེ་ཀྱག། སྔ་ཏོག་ལངས་ཙམ་ཞིག་དེ་ནེ་ཀླད་པ་ཕན་ན་ནོག་སམ་ཁན་པོ་ཧ་ལེ། མཚན་ལ་ཀར་བོན་ཌའི་ཨོག་སའིཌ་མང་པོ་ཡོད་དེ་ནོག་ཧ་ལེ། སོང་པ་སང་དེ་ནེ་དེམ་ཞིག་རིག་པ་ཕན་ཏེ་མི་རུག། ཡིན་ཅེས། ད་ཁོ་ཡང་མི་རེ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 ་ཁོ་ཁྱད་པར་ཡོད་ཀྱག་ལེ། ཁ་ཤས་སྔ་ཏོག་ག་ལངས་ཉན་ཁན་འཕྲོད་པ་ནོག། ཁ་ཤས་ཀྱི་ལངས་མ་ཉན་ཁན་འཕྲོད་པ་ནོག་ཧ་ལེ། སོང་པ་སང་ཙིག་སྔ་ཏོག་ག་ལངས་ཅེས་སི་བརྩོན་འགྲུས་ཟད་ན་སིལ་ཁན་ཀུན་ལ་སི་ཊ་ཌི་ཅོ་ཁན་ཀུན་ལ་དེ་ནེ་འཇམ་པའི་དབྱངས་འགྲོགས་ཤེས་ཕན་ཅེས་ནོག་ལེ། ཀོན་སེན་ཊྲེ་ཤན་མང་པོ་ཞིག་ཟེར་རུག་པ། ཀོན་སེན་ཊྲེ་ཤན་ཅོ་ཉན་ན་མི་རག། དེ་ནེ་ཨི་ཏུ་ལུས་ས་མི་རག། ས་བ་ཀུན་ཨི་ཏུ་ལུས་ས་མི་རག། ཀོན་སེན་ཊྲེ་ཤན་ཀ་ཟུག་ག་དེ་ནེ་ཅི་དེ་ཅན་ཁོ་རང་མང་ང་སྤེལ་ཅི་མ་ན། དེ་ནེ་དེ་ཕི་ཡ་གོ་མ་ཁོ་རང་ད་འཇམ་པའི་དབྱངས་སག་ཅེས་ཨོཾ་ཨ་ར་པ་ཙ་ན་དྷཱིཿ་ཨོཾ་ཨ་ར་པ་ཙ་ན་དྷཱིཿ་ཧ་ལེ། དེ་ནེ་གང་བློ་མ་སིལ་ཅེས། གང་གི་བློ་གྲོས་སྒྲིབ་གཉིས་སྤྲིན་བྲལ་ཉི་ཟླ་རྣམ་དག་རབ་གསལ་བས་ཟེར་ཏེ་ང་ད་གང་བློ་མ་མེད་ད། གང་བློ་མ་ཟེར་ཏེ་ཡང་ཉེ་རང་ངོ་ནེ་མ་ཤེས་ན་ནེ་ཏེ་ཀ་ཙོ་ལ་མ་རིང་མོ་མི་ཀྱག་ལེ། པེ་ཇི་གཅིག་ཙོགས་ཏེ་བོ་པེ་ཇི་གཅིག་ཙོགས་ཤིག་མ་ནེ་མི་ཀྱག། ཏེ་བོ་སིལ་ལ་ཟད། ཨོཾ་ཨ་ར་པ་ཙ་ན་དྷཱིཿ་ཨོཾ་ཨ་ར་པ་ཙ་ན་དྷཱིཿ་སག་ཟད་ཡ། རིག་པ་ཕན་ན་ནོག་ལེ། དེ་ནེ་སྔ་ཏོག་པོ་ཙིག་ཡང་ཨེག་སར་སའིཛ་ཙོགས་ཅོས་ཏེ་ཝོག་ཅོ་ན་གཟུགས་པོ་ཙིག་ངལ་པ་སང་། ཨེག་སར་སའིཛ་པོ་ཅི་ཡ་ཕན་འདུག་ཞུ་ན་ཡ་ལེ། ཨེག་སར་སའིཛ་པོ་ང་རའི་བསམ་པ་ཙོགས་ཤིག་ཡིན། དག་ས་ང་ཏང་འདུག་སྤེ་ཤ་ལ་སྙིང་པོ་དེ་ཙམ་ཧརཊ་རེཊ་པོ་དེ་ཙམ་མ་འཕར་ར་ནོག་ལེ། དེ་བོ་ང་ཏང་རེས་ཊིང་མེ་ཊ་བོ་ལི་ཛམ་ཟེར་རུག་པ། ང་ཏང་ཧརཊ་རེཊ་པོ་རེས་ཊིང་རེཊ་ཟེར་རུག་པ་ལེ། དེ་ཟ་ནེ་སྙིང་དེ་ཙམ་འཕར་ཅེས་མ་ནེ་ཅི་ཟེར་ན་གཟུགས་པོ་དེ་ཙམ་མ་འགུལ་ལ་ནོག། སྙིང་མང་པོ་མ་འཕར་ཁན་ནི་བཞག་སྟེ་ཁྲག་གང་དེ་ཙམ་མ་རྒྱུག་ག་ནོག་ལེ། ཅི་ཟེར་ན་སྙིང་པོ་ཁྱེར་ཏེ་ན་པམ་ཅིག་ནོག་ལེ། པམ་ཅིག། ཧ་གོ། དེ་སེ་ཀ་ལ་པམ་ཏང་མི་རོ་ལེ། སེ་ཀ་ལ་པམ་པོ་ང་ཏང་ཨི་ཟུག་ཀུ་ལེ་ཨ་ཏང་དེ་ན་ཁོ་ཕོ་མང་པོ་རྒྱང་ཅེས་མ་ནོག་པ་ལེ། ཊིའུབ་བི་ནང་ཁུ་ག། སེ་ཀ་ལ་དེ་ནེ་པམ་པོ་ཧྲན་ཏེ་ཏང་ན་ཕོ་མང་པོ་གང་ཅེས་ནོག་པ་ལེ། སྙིང་པོ་ཙ་པིག་ཙ་པིག་ང་ཏང་ལས་ཅོས་ཏེ་ཅི་ཏོང་ཕྱག་ཕུལ་ཏེ་ཞིང་ལས་ཅོས་ཏེ་ཁང་ལས་ཅོས་ཏེ་ཨེག་སར་སའིཛ་ཅོས་ཏེ་ཡོ་ག་ཅོས་ཏེ་གཟུགས་པོ་ང་ཏང་ཙིག་ཕ་ཅི་དེ་ཅི་སྙིང་པོ་ཙིག་འཕར་ན། དེ་ནེ་དེ་ན་ནང་བཞིན་ལ་ང་ཏི་གཟུགས་པོ་ཨོག་སི་ཇན་མ་ནེ་ན་ནོག་ལེ། ང་ཏང་ང་ཚ་ཧ་ཟེར་མི་རོ། དེ་ནེ་ལང་ཀེ་པེ་སི་ཊི་ཆེན་མོ་ཆ་ནོག་ལེ། ཀར་ཌིའོ་ཝེ་སི་ཀུ་ལར་ཧེལཐ་ཟེར་ནོག། མེ་ཊ་བོ་ལི་ཛམ་འཕར་ནོག་ལེ། ཁར་ཇི་ང་ཏང་ཞུ་བ་ནོག་ལེ། ཧ་གོ། གཟུགས་པོ་དེ་ནེ་མ་སལ་སི་མང་པོ་ཆ་ནོག་ལེ། དགོས་ཤེས་སི་ང་ཏང་གཟུགས་པོའི་ཤ་ཧྲན་ཏེ་ཆ་ནོག་ལེ། གཟུགས་པོ་ཧྲན་ཏེ་ཆ་ནོག། རུས་པའང་ཧྲན་ཏེ་ཆ་ནོག་ལེ། རུས་པ་ནང་ཤ་གཉིས་ཀའི་བར་ལ་ཡོད་ཁན་ནི་ཊེན་ཌན་སི་ནང་ལི་ག་མེན་ཊི་རྒྱུད་པ་ནང་རྒྱུད་པ་དེ་མི་རོ་ང་ཏང་ཤ་དོན་ཁན་གུན་ན་ཐུག་གི་སུ་ནོག་པ་ལེ། ཤ་ཟ་ཟ་ནེ་དེ་ནེ་མཇུག་པའི་ཀ་ཤ་ག་སྦྱར་ཁན་ཅོ་མི་རོ་དེ་ར་བར་ཙོགས་པོ་ལེ། སོང་པ་སང་དེ་ཙོགས་པོའང་དེ་ཊེན་ཌན་སི་ལི་ག་མེན་ཊི་རུས་པ་མ་སལ་དེ་ཚང་མ་ཧྲན་ཏེ་ཆ་ནོག་ལེ། ཨེག་སར་སའིཛ་ཅོ་ན་རེ་ཛིས་ཊེན་སི་ཝོརཀ་ཨའུཊ་ཅོ་ན་ཧ་ལེ། སོང་ཨེག་སར་སའིཛ་ཅོ་ན་བོ་ཌི་ཝེཊ་ཉམ་པོ་ཅོ་འགྲོ། ཡང་ན་ཅིག་ཝེཊ་ང་ཏང་ཝེཊ་ལིཕ་ཊིང་ཅོ་འགྲོ་མ་ན་འོ་ཡང་ན་ཡོ་ག་ཁོ་རང་ཅོ་འགྲོ་ལེ། ཡོ་ག་མ་རྒྱལ་ལ་ནོག་ལེ། སོང་པ་སང་ཏེ་ཟ་ནེ་སྙིང་མང་པོ་འཕར་པ་སང་ཨོག་སི་ཇན་ལ་གཟུགས་པོའི་ནང་ཁུ་མ་ནེ་ཏེ་ནོག་ལེ། ཨོག་སི་ཇན་ངལ་པ་སང་ང་ཏང་སྙིང་འཕར་པ་ཨོག་སི་ཇན་མང་པོ་ནེ་ཏེ་ནོག་ལེ། ཏེ་ནེ་གཟུགས་པོའི་ནང་ཁུ་ཁྲག་རྒྱུགས་སེ་ནོག་ལེ། མགོ་ནེ་རྐང་པ་ནེ་པུ་ར་གཟུགས་པོ་གང་ཚར་ང་ཏང་གཟུགས་པོའི་ནང་ཁྲག་རྒྱུགས་སེ་ནོག་ལེ། པགས་པ་ལག་པོ་འགྲོ་སེ་ནོག་ལེ། ཧ་གོ། ཀླད་པ་ཕན་ནོག་ལེ། ཅི་ཟེར་ན་ཀླད་པ་ཕང་ཤན་རྒྱལ་ལ་ཆ་ཅེས་སི་ཕིའ་ཕྲེཤ་ཨོག་སི་ཇན་དགོས་སེ་ནོག་ལེ། ད་ང་ཏོག་ནེ་ཕི་ཏོག་ཚག་པ་ཏེ་ནེ་ཁང་པ་ཞིག་ནང་ཁོ་སྐྱག་རི་ཐུབ་པའི་ངི་ཏང་སེ་འདུག་ན། འགུལ་ལང་མ་འགུལ་དབུགས་སང་ནེ་ན་མ་སོང་ཏེ་ན། ཏེ་ནེ་ཅི་ཏོང་ཟེར་ཅིབས་རིགས་ཟེར་མེ་གི་རིགས་ཟེར་ཏེ་ནེ་ནམ་ཅོག་རིགས་འགྲུལ་ནག་ཁུང་རིགས་འགྲུལ་མོ་བཱལ་བོ་ཙོགས་ཏེ་ཟུག་ཅོ་འདུག་ན་ལེ། ཏེ་ནེ་གཟུགས་པོ་ཨ་ཏེམ་ཞིག་ལས་མ་ཅོ་ནོག་ལེ། ཧ་གོ། ཏེ་ནེ་ཀོན་སེན་ཊྲེ་ཤན་མེད། ཏེ་ནེ་སེམས་མེད་ནང་ཁོ་རྣམ་རྟོག་སོག་པོ་སོག་པོ་ཡོང་ནོག་ལེ། ཨེག་སར་སའིཛ་ཅོ་སང་ཕྱག་ཕུལ་མ་རྒྱལ་ལ་ནོག་ལེ། ཨེག་སར་སའིཛ་ཕྱག་པོ་ང་ཏང་གཟུགས་པོ་ཕན་ཅེས་སེམས་མ་ཕན་ཅེས་དགེ་བ་མ་རྒྱལ་ལ་ནོག་ལེ། ཕྱག་ཕུལ་ལང་རྐྱང་ཕྱག་ཧ་ལེ་བརྒྱ་ན་བརྒྱད་ཕུལ། གན་ཊ་ཕེད་ཕུལ། གན་ཊ་གཅིག་ཕུལ་སོང་། ཏེ་ནེ་ཡོ་ག་ཅོས། གཟུགས་པོ་དྲོག་ཤེས་ཕན་ནོག། ཁྲག་པོ་ར་རྒྱུག་ག་ནོག་ལེ། ཁར་ཇི་ཞུ་བ་ནོག། གཉིད་རྒྱལ་ལ་ཡོང་ནོག་ངལ་བ་སང་། ཉི་མ་ཚེ་རིང་མ་ཚེ་ག་ཏེ་ནེ་བ་ལང་བུ་ཚོ་ལ་འགེལ་ཏེ་འདུག་པ། ད་ལོག་ཌའུན་སོང་ད་ཨེ་ཟུག་ཏེ་ནེ་མོ་བཱལ་ཙོགས་ཏེ་ཟུག་རིགས་ཅོན་ཊི་བི་རིགས་ཏེ་མོ་བཱལ་བོར་ར་ཅོན་ཊི་བི་ལྟ་ཅེས། ཊི་བི་རི་མོཊ་བོར་ར་ཅོན་མོ་བཱལ་ལྟ་ཅེས་ཧ་ལེ། འོ་ཏེ་ནེ་ཁོ་ཅི་འགུལ་ལང་མ་འགུལ་མ་ན། སོང་པ་སང་ཏེ་ནེ་ང་ཏང་གཟུགས་པོ་ཟུར་མོ་མི་འདྲ་མི་འདྲ་ཡོང་ནོག་ལེ། དག་ས་ཡོང་མ་ནོག། དག་ས་ལོ་ 35 40 ཚག་པ་ཡོང་མ་ནོག་ལེ། ཏེ་སྟིང་ཡོང་ནོག། ཌའི་བི་ཊིས་ཨ་ཅན་ནག་ཡོང་ནོག་ལེ། ཡོང་ཡོང་མ་རྩོག་པོ་ཡོང་འདུག་ལེ། ཁ་ཤས་ཀྱི་ཟེར་མི་ར་ང་ཏང་མ་ནེ་ཁོ་རང་གཟུགས་པོ་ལོ་ཙོགས་ཧྲན་ཏེ་ཡོད། ཟུར་མོ་ཟས་ཡོང་མེད། དེ་རིང་ཚག་པ་ཟུར་མོ་ཡོང་མི་ཤེས་ཟེར་རུག་པ་ལེ། མེ་ཁྱག་ལེ་ཏེ་གེ་རན་ཊི། ཏེ་ཟུག་ང་ཙམ་ཤེས་ཁན་ཡོད་ལེ། ཤེས་ཁན་མང་པོ་ཡོད་པིན་ལེ། མི་ཧྲན་ཏེ་ལེ་དཀོན་མཆོག་ལོ་ཙོགས། ང་ཡི་དུ་རག། མ་ནེ་ཁོ་རང་ལོ་ 50 ཐལ་ཅིག་སོང་སྟེ་ནོག། ཧ་ལེ་གྲོངས་ཏེ་ནོག། རང་རང་དགོན་པའི་གྲྭ་བ་ཞིག། མ་ནེ་གཟུགས་པོ་ཟེར་ན་ལོ་ཙོགས་ལེ། 8 ཕུཊ་ལམ་པ། མ་ནེ་ཁོ་རང་ཤ་ཟ་ཁན་ཏེ་ནེ་པུ་ར་ཀོ་ཀོ་ཀོ་ལ་ཐོ་བ་ནོག་ལེ། ཤ་ཟ་ནོག་ལེ། མ་ནེ་ཁོ་རང་ཅང་ཉེར་མ་ཟ་ནོག་ལེ། ངར་མ་ཟ་ནོག། ཅི་པུ་ར་ཟ་ནོག་ལེ། ཅང་ཟེར་ཁ་མི་ཁྱག་ལེ། ཏེ་ནེ་ཞག་ཤིག་ཨ་ཅག་ནག་ཟུར་མོ་ཡོངས། ཡ་ཅི་ཟུར་མོ་ལྟ་ཅེ་ན་གྲུབ་པའི་ནང་ཁོ་ག་མ་ཀ་སོང་སྟེ་ཀེན་སར་སོང་སྟེ་ནོག་ཟེར་ཏེ་ལེ། ཟླ་གཉིས་ཟླ་གཅིག་ནེ་ཟླ་གཉིས་ལུས་ཏེ། མ་ནེ་བེར་ཀ་ཙོགས་གྱུར་ལེ་བེར་ཀ། ཀ་མི་ཡོང་ངན་མ་ཏེ་ནེ་ལང་ཀྲོ་ཙོགས་སུ་བེར་ཀ་ཙོགས་མ་ནེ་ཁོ་རང་ཁབ་ཙོགས་ཆ་མོ་གྱུར་ལེ། གྲོངས་ལེ། སོང་པ་སང་ཅང་གེ་རན་ཊི་མེད་ཀྱག། ཟུར་མོ་ཡོང་ན་མི་ཡོང་ཟེར་ཁན་པོ་ཡ། ཨེག་སར་སའིཛ་ཅོ་འདུག་ཅེས་མ་ཁག་ཆེན་མོ་ནོག། མི་ལུས་རིན་པོ་ཆེ་ངས་ཨེག་སར་སའིཛ་པོ་ཅི་ཕེ་ཆོད་ཡ་ཉེ་རང་ཁ་ཤས་བསམ་མ་འགྲོ་མ་དེ། བལ་ག་རིན་པོ་ཆེ་ངོ་མ་ནེ་ཨེག་སར་སའིཛ་ཀྱང་ཀ་ཟེར་རིན་འདུག་འདུག་ག་ལེ། ཅི་ཟེར་ན་ཨི་དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ་ཟེར་ཁན་ནི་དོན་དག་པོ་ཉེ་རང་ངོ་ནི་གོ་མེད་དེ་ང་དེ་ལོ་ཏོག་ནམ་ཞིག་ན་ནི་གོ་མེད་ཆོས་པོ་ཧ་མ་གོ་ནོག་ལེ། ཧ་ལེ་དལ་བ་བརྒྱད་དང་འབྱོར་བ་བཅུ་ཟེར་ཁན་ནི་མི་ལུས་རིན་པོ་ཆེ་བོ་ཙམ་ཞིག་རྩ་ཆེན་མོ་ཡིན། ཙམ་ཞིག་ང་ཏང་སྲུང་དགོས་ས་ནོག་ཧ་ལེ། ཙམ་ཞིག་ང་ཏང་སྲུང་དགོས་ས་ནོག། ཐོབ་ཅེས་ཞིག་ཅེས་ལ་ལ་མོ་ལེ་ཨི་མི་ལུས་རིན་པོ་ཆེ་ཟེར་ཁན་པོ་ཐོབ་ཅེས་ལ་དཀགས་པོ་ལེ། ཏེ་ནེ་དག་ས་ཨི་མི་ལུས་རིན་པོ་ཆེ་བོ་ང་ཏང་ཞག་དུང་གན་ཊ་གཅིག་ཕིངས་ཏེ་གན་ཊ་གཉིས་ཕིངས་ཏེ་ཙ་པིག་ང་ཏང་ཉ་ར་མ་ཅོ་ན་གན་ཊ་ 24 ནང་ནེ་གན་ཊ་གཅིག་གཉིས་ཤིག་ཕིང་མ་ཉན་ན་ཨི་མི་ལུས་རིན་པོ་ཆེ་བོ་ང་ཏང་ཧྲན་ཏེ་ཅོ་ཅེས་ནང་ཟུར་མོ་མི་ཡོང་ཅེས་ནང་ཚེ་རིང་མོ་ལུས་ཅེས་ནང་ཧ་ལེ། ཏེ་ནེ་རང་དོན་ནང་འགྲུབ་སྟེ་ནོག་གཞན་དོན་ནང་འགྲུབ་ཉན་ཏེ་ནོག་པ་ལེ། མི་འདྲ་མི་འདྲ་ཟིན། མི་འདྲ་མི་འདྲ་ཐུག་ནི་ཏེ་ནེ་མ་ནེ་ཀྱང་ཨེག་སར་སའིཛ་མ་ཅོ་ཏེ་ནེ་ཡོང་ཅེས་ནོག། ཏེ་ནེ་ལོ་ 40 ཐལ་ཅེས་མ་ནེ་ལུས་ཤེས་མ་ནོག་ལེ། ལོ་ 50 ཐལ་ཅེས་མ་ནེ་ལུས་ས་མ་ནོག་ལེ། ཞག་ཤིག་ཏེ་ནེ་ཊི་ཀཊ་བཅད་ད་ནོག་ལེ། ཊི་ཀཊ་པོ་ནམ་བཅད་ཅང་པ་ད་མེད་ཀྱག་ལེ། ཊི་ཀཊ་བཅད་ད་ནོག། སོང་པ་ཉེ་རང་ཚང་མ་ལ་ངས་ཞུ་བ་ཡིན་ཡ། ལོག་ཌའུན་ཟེར་ཏེ་ཏེ་ནེ་གལ་ཏེ་ཏེ་བ་ལང་བུ་མོ་ཙོགས་ལ་ངས་བཏང་སེ་མ་འདུག་ཧེ། ལུས་ཀྱི་ཐོག་ནེ་ཨེག་སར་སའིཛ་ཅོས། ཧ་གོ། ཕྱག་ཕུལ་ཨེག་སར་སའིཛ་ཅོས། ཏེ་ནེ་ངག་གི་ཐོག་ནེ་ཆོས་སིལ། སེམས་ཀྱི་ཐོག་ནེ་བྱམས་སྙིང་རྗེ་སྒོམ། ཏེ་ནེ་མེ་ཌི་ཊེ་ཤན་ཅོས། ལུས་ངག་ཡིད་གསུམ་ནེ་ཅོས་སོང་ན་ཏེ་ནེ་སྐྱིད་པོ་ལུས་ས་ནོག། ཏེ་ནེ་ལོག་ཌའུན་པོ་ད་རུང་རིང་ཞིག་བསམ་ཆེན་ལེ། དཀོན་མཆོག། ད་ས་ང་རང་ཚོ་ཤེས་ན་ལོག་ཌའུན་པོ་མེད་པས་ན་ཡ་ལེ། མ་ནེ་ཀ་ར་ཅི་ཤེས་ལེ། ཏེ་བོ་རེ་མ་ནེ་ད་སོང་ཏེ་དག་ས་ཅི་ནོག། མར་ཆ་ཨེ་པྲིལ་ད་མ་ནེ་རྗེས་ཆ་རག་ཨེ་པྲིལ་མ་ན་ཨེ་པྲིལ་ལ་འཇུག་གི་ནོག་པ་ལེ། ཀ་ཁོ་རེ་ཅི་ཤེས་ལེ་ཡོད་འགྲོ། ཏེ་བོ་རེ་མ་ནེ་རི་ད་སོང་ཏེ་ཡོད་འགྲོ། ཆོས་རིག་ཆོས་ཡི་ཙོགས་ཨ་རམ་འདུག་ཅེས་ཀ་ཡོད་ཀྱག་ལེ། སོང་པ་སང་། ང་རང་ནི་ཅི་ཁོ་ལོག་ཌའུན་པོ་ཟེར་ཏེ་ན་ཅང་ནག་སོ་ཤེས་ཚོར་མེད་རག། ཆོས་ཅོ་ཅེས་ཆ་རག། ཀི་ཏབ་སིལ་ཅེས་ཆ་རག་ཧ་ལེ། ཏེ་ནེ་ཨེག་སར་སའིཛ་ཅོ་ཅེས་ཆ་རག། ཨ་རམ་ཅོ་ཅེས་ཆ་རག། སོང་པ་ཡོ་ང་ཏང་ཨོ་པོར་ཅུ་ནི་ཊིས་ལྟ་དགོས་ས་ནོག་ཡ། ཏེ་བོ་ཞུས་ཏེ། ཏེ་ནེ་ང་ཟུག་ནོག་ལེ། ཉེ་རང་ཀུན་ལ་ཡང་ང་ཏང་གཟུགས་པོ་ཊའིཔ་གསུམ་ཡོང་ཅན་ལེ། ཅི་ལོ་ཨེན་ཌོ་མོརཕ། མེ་ཟོ་མོརཕ། ཏེ་ནེ་ཨེག་ཊོ་མོརཕ་ཟེར་ཏེ་སོང་ལེ། ཨེན་ཌོ་མེ་ཟོ་ཨེག་ཊོ་ཟེར་གསུམ་ཡོང་ཅན་ལེ། ཏེ་ནེ་ཨེན་ཌོ་མོརཕ་པོ་ཡིན་ན་ཨེག་ཊོ་མོརཕ་ད་ཡིད་དུ་མི་རག། གཅིག་གི་གྲོད་པ་བོ་ཨི་ཟུག་ནོག་ལེ། གཟུགས་པོ་ཕྲ་མོ། ཕྲ་མོ་ན་སྐམ་པོའི་གྲོད་པ། ཙམ་ཞིག་ཁར་ཇི་ཟ་ན་རུམ་པོ་མ་ཆ་ཁན་ཅིག་ལེ། ཡ་ཇུ། ཏེ་ནེ་མེ་ཟོ་མོརཕ་ཟེར་ཁན་བོ། བེ་ལེན་སི་ཙོགས་ཤིག་མ་རུམ་པོའང་མན་པ། ཏེ་ནེ་མ་སྐམ་པོའང་མན་པ། ཧ་ལེ། ཁོ་ཙ་པིག་ཁར་ཇི་ཟ་ན་ཙིག་རུམ་པོ་ཆ་ཉན་ཅེས་ཙོགས་ཤིག་ཡང་ཁར་ཇི་ཙིག་མ་ཟ་ཁོ་དུག་ན་ཡང་ཁོ་ཙིག་སྐམ་པོ་ཆེ་བེ་ལེན་སི་ག་ལོང་ཅན་ལེ། ཏེ་ནེ་ཡང་ཨེན་ཌོ་མོར་ཕ་ཡིན་ཏེ་ཡོད། ཨེན་ཌོ་མོར་ཕ་ཁྱེར་ཏེ་ནང་ཨི་ཟུག་ནོག་ལེ། མ་ནེ་རུམ་པོ་ཆ་ཁན་ཨེག་དམ་ཉུང་ཅིག་ཟ་ནང་རུམ་པོ་རང་བཞིན་ནི་ལུས་ཁན། ཏེ་བོ་ང་ཏང་ཡང་ཇེ་ནེ་ཊིག་སི་ཀ་ཁྱད་པར་ཆ་རུག་ལེ། ཇེ་ནེ་ཊིག་ཟེར་ན་ཕ་རྒྱུད་མ་རྒྱུད་དེ་ཏེ་ནེ་ང་ཏང་ཨི་ཟུག་རྒྱུད་པ་ཧ་ལེ། ཏེ་བོ་ཁྱད་པར་ཆ་རུག་ལེ། གལ་ཏེ་ཉེ་རང་ཨེག་ཊོ་མོར་ཕ་ཧ་ལེ། ཏེ་ཕྲ་མའི་ཁྲོད་པ། ཧ་ལེ། བེར་གའི་ཁྲོད་པ། ཕྲ་མའི་ཁྲོད་པ་ཡིན་ན་བུ་ཚ་ཡིན་འགྲོ་བུ་མོ་ཡིན་འགྲོ། ཏེ་གུན་ལ་ཡང་ཁར་ཇི་ཙེག་མང་རིག་ཟ་གོས་ས་ནོག་ལེ། ཧ་གོ། ཀེ་ལོ་རི་སར་པ་ལས་གོས་ས་ནོག་ལེ། ཁར་ཇི་ཙེག་མང་རིག་ཟ་གོས་ས་ནོག་ཡ། མ་ཡང་ཨི་ཟུག་ཤ་ཅན་ཨེག་སར་སའིཛ་མང་པོ་ཅོ་གོས་ས་མ་ནོག་ཅི་ཟེར་ན་ཨེག་དམ་ཕྲ་མོ་གྱུར་ར་ནི་ཉེ་རང་གུན། ཞག་ཞིག་སྟོར་ཅན་ཧ་ལེ། ཏེ་ནེ་མེ་ཟོ་མོར་ཕ་ཟེར་ཁན་བོ་བེ་ལེན་སི་ག་ལོང་ཅན་ལེ། ཁོ་ཁར་ཇི་ཟ་ནང་འགྲིག་ཁན་ཙོགས་ཤིག་མ་ཟ་ནང་འགྲིག་ཁན་ཙོགས་ཤིག་བེ་ལེན་སི་ག་ལོང་ཅན་ལེ། ཏེ་ནེ་ཨེན་ཌོ་མོར་ཕ་ཟེར་ཁན་ཡང་ཁ་ཤས་ཁོ་དུག་སྤེ་ཤལ་ལ་ཉུང་ཅིག་ཟ་ནང་རུམ་པོ་ཆ་ཁན་ཅོ་མི་རོ་ལེ། ཏེ་ནེ་ཏེ་གུན་ཡང་ཁར་ཇི་མ་ཧྲན་ཏེ་ཀ་ཏར་ཅོ་གོས་ས་ནོག་ལེ། ཏེ་གཟུགས་པོ་ཊའིཔ་ན་གསུམ་ཙོགས་ཤིག་ཡོང་ཅན་ཏེ་བོའང་ཙིག་ཁྱད་པར་ཡོང་དུག་ཡ། ཁར་ཇི་ཟ་ཅེས་ཨེག་སར་སའིཛ་ཅོ་ཅེས་ཧེ། ཏེ་ནེ་ཉེ་རང་མ་ཕྲ་མོ་ཡོད་ན་ཏེ་ནེ་ཡང་པུ་ར་ཅི་ལེ་ཅན་ཁར་ཇི་ཡང་ལྡེ་མ་མ་ཟོ། ཧ་ལེ། ཏེ་ནེ་ཆག་རིགས་མང་པོ་ཕུལ་ཨེག་སར་སའིཛ་མང་པོ་ཅོ་ཏེ་ནེ་ཡང་ཟུར་མོ་ཡོང་ནོག་ལེ། ཊི་བི་ཟེར་ར་ཙོགས་ཟུར་མོ་ཡོང་ནོག་གཟུགས་པོ་ཀམ་ཛོར་ཆ་ནོག་པ། སོང་པ་ཏེ་ཟུག་ཤིག་ནོག་ཡ། ཚང་མས་ཅི་ཟེར་ཅན་ཨའུ་ཅོ་ཟ་ཇུས་ཏེན་ཅི་ཟེར་ཅན། ཕི་ཟི་ཀ་ལི་ང་ཏང་ཨེག་ཊིབ་ལུས་གོས་ཤེས་པོ་མ་ཁག་ཆེན་མོ་ནོག་ཧ་ལེ། ཡ་ཇུ་ཏེ་ནེ་ཆོས་སི་ཐོག་ནེ་ད་ཆོས་སི་ཐོག་ནེ་ཏེ་མོལ་ཏེ་ཀྱག་ལེ། ང་ཏང་ཡ་དག་ས་འཁོར་བའི་ནང་ཁུག་ག་གནས་དྲུག་ཡོད་དེ་ནོག་ལེ། ཧ་གོ་ལེ། འཁོར་བའི་ནང་ཁུག་ག་གནས་དྲུག་ཡོད་དེ་ནོག་ཡོག་ཏེ་ནེ་འཁོར་བའོ། སམ་ས་ར་ཟེར་ཁན་བོ་ང་ཏང་སི་པི་ལིཊ་ཅོ་ཉན་ནོག་གཉིས་ལ་སོང་། ད་དཔེ་བཞག་ན་འཁོར་བ་སྲིད་པའི་འཁོར་ལོ་ཙོགས་ཤིག་ཨི་ཟུག་ཙོགས་ཤིག་ཡོད་ན་ཨི་བོ་ང་ཏང་ཕེད་ཕེད་ཅོ་ཉན་ནོག་ལེ། ཧ་གོ་ལེ། ཡོག་པ་གསུམ་ལྟག་པ་གསུམ། ཡོག་པ་གསུམ་པོ་ཏེ་ནེ་དམྱལ་བ། ཏེ་ནེ་ཡི་དྭགས་དུད་འགྲོ་ཟེར་ཁན་གསུམ་ཡོང་ཅན་ལེ། ངན་སོང་གསུམ་ཟེར་ན་ངན་སོང་གསུམ། ལྟག་པོ་ཁྱེར་ཏེ་ན་ཏེ་ནེ་བདེ་འགྲོ་ཟེར་ན་བདེ་འགྲོ། ལྷ་ཁ་ཐོག་པ་ལྷ་ཙོགས་ཏེ་ནེ་མི་ལྷ་མ་ཡིན་ཙོགས་ཤིག་ཡོང་ཅན་ལེ། ཧ་གོ། ཁ་ཤས་ཀྱི་ཀ་བོར་ཅན་ཁ་ཤས་ཡ་ཀ་བོར་ཅན་ཏེ་ཁྱད་པར་མེད་ཀྱག་ད་འཁོར་བའི་ནང་ཁུག་གང་ཙིག་ཁྱད་པར་ཡོང་ཅན་ལེ། ཡོག་གསུམ་པོ་མཐོ་བ་རེད། ལྟག་གསུམ་པོ་རྒྱལ་ལ་ཙོགས་རེད། ཡོག་གསུམ་པོ་ང་ཏང་ཏེ་ནེ་ངན་སོང་ཟེར་ནོག་ལེ། ངན་སོང་། ངན་སོང་ཟེར་མི་འགྲོ། འོ་ངན་སོང་ཟེར་ན་ཅི་ཟེར་ནོག་ཀ་ར་སོང་། ཁོ་ངན་པ་སོང་། ཡུལ་ངན་པ་ཞིག་སོང་། ཧ་ལེ། ཡུལ་མ་ནེ་ཚད་པ་ཡོང་ས་ཞིག་སོང་། ཡ་རེ་ཞིག་གི་ལེ་ལྡི་ལི་ཡ་སོང་། འོ་ཧོ། ཏེ་ནེ་མ་ནེ་ཁོ་མ་ནེ་མི་འདྲ་ཞིག་སོང་། ཏེ་ར་དགུན་ལ་ཆ་ན་སྐྱིད་པོ་ནོག་ལ་དྭགས་སི་གྲང་མོ་ལྡི་ལི་ན་ཏེ་ནེ་རྒྱ་གར་གུན་ལ་ཚད་པ་སོང་པ་སང་། འོ་ཡ་རེ་ཞིག་གི་ལེ་ལྡི་ལི་ཡ་སོང་ཟེར་པ་སང་ཁོ་བཟང་པོ་ཞིག་སོང་། ཏེ་ར་ངན་པ་ཞིག་སོང་། ཏེ་ར་ངན་པ་ཞིག་སོང་ཏེ་ནོག་པ་ལེ། ད་དགུན་གྲང་ཞིག་ལ་ཡང་ང་ཏང་ཡི་བྱང་ཐང་དབང་ཐང་ཧ་ལེ། འོ་སི་ཡ་ཅན་ནི་གངས་རི་འཛེག་སོང་ཟེར་ན། ཡང་རྒྱལ་ལ་ཞིག་སོང་ཏེ་ནོག་རྩོག་པོ་ཞིག་སོང་ཏེ་ནོག་ཟེར་ན་ཡང་ངན་པ་ཞིག་སོང་ཏེ་ནོག་པ་ལེ། དགུན་གྲང་ཞིག་ལ་དྲོན་མོ་ཞིག་ཆ་གོས་ས་ནོག་ཚད་པའི་ཞིག་ལ་བསིལ་མོ་ཞིག་ཆ་གོས་པ་ལེ། ཏེ་བོ་ངན་སོང་ཟེར་ཁན་བོ་ཏེ་ཟུག་ཟེར་རུག་ལེ། ཀ་ར་སོང་ཟེར་ན་ངན་པ་སོང་ཀྱག་ད་དམྱལ་བ་ཞིག་ན། སྲིད་པའི་འཁོར་ལོ་ཙོགས་ཤིག་ད་ཀོར་ཀོར་ཙོགས་ད་ཀོར་ཀོར་ཞིག་དུང་གུ་རུ་ཅི་ཞིག་ཧ་ལེ། སྲིད་པའི་འཁོར་ལོ་ཟེར་ཏེ་ང་ཏང་སམ་ས་ར་ཟེར་མི་ར། འོ་འཁོར་ལོ་ཙོགས་པ་ལེ། ད་ཏེ་བོ་ཞུ་གི་མ་མང་པོ་ཅན་རྟེན་འབྲེལ་ཡན་ལག་12། འོ་ཡ་ཏེ་ནེ་ང་ཏང་ཅི་ཏེ་བྱུང་ཁ་ལེ། དགེ་བ་དང་མི་དགེ་བ་ཏེ་ནེ་མང་པོ་སྟན་ཏེ་ཡོང་ཅན་ལེ། ཨིན་ན་བེ་སིག་ལི་ངས་ཞུས་བཏང་ན། ཡོག་ག་ཆ་ཁན་བོ་ངན་སོང་ཟེར་ཏེ་ནོག་ངན་སོང་། དམྱལ་བ་ཆ་ཁན་ངན་སོང་ཨིན་ནོག་ལེ། ཡི་དྭགས་ས་ཆ་ཁན་ངན་སོང་ཨིན་ནོག་ལེ། དུད་འགྲོ་ཆ་ཁན་ངན་སོང་ཞུ་ནོག་ལེ། ཏེ་ནེ་ཁ་ཐོག་ཆ་ཁན་བོ་བདེ་འགྲོ་ཟེར་ནོག་ལེ། ཀ་ར་སོང་ཀྱག་ཁོ་ལྡེ་མོ་ཞིག་སོང་ཀྱག་བདེ་འགྲོ། འགྲོ་ཟེར་ན་ཆ་ཅེས། ཧ་ལེ། བདེ་ཟེར་ན་ལྡེ་མོ། ལྡེ་མོ་ཞིག་སོང་ཀྱག་ལྡེ་མོ་ཟེར་ན་མི་ཡུལ། མི་ཡུལ་སྐྱིད་པོ་ནོག་ལེ། བེ་ལེན་སི་རྒྱལ་ལ་ཀྱག་ལྷ་ཡུལ་ཏེ་ཨི་སང་སྐྱིད་ད་ནོག་ལེ། མང་སང་སྐྱིད་པོ་སོང་སྟེ་ནོག་ལེ། ལྷ་མ་ཡིན་ལ་སྐྱིད་པོ་བ་ནི་ད་མི་ཡུལ་ཙོག་ཙོག་རེ་ཡིན་འགྲོ། ལྷ་མ་ཡིན་ལ་ཙེག་ང་ཏང་ས་ཙེག་ནག་མང་ཡོད་དེ་འདུག་ས་མ་རག་ཅི་ཟེར་ན་འཛིང་མོ་མང་པོ་བཏང་ཀྱག་ལོ་ལེ། སོང་། ཏེ་ནེ་ངན་སོང་ཙོགས་ཤིག་ཡིན་ན་ཏེ་ནེ་དམྱལ་བ་ཐུ་ཤོག་པོ་ནོག་ལེ། དམྱལ་བ་ཏེ་ནེ་དམྱལ་ཁམས་18་ལེ། ཚ་དམྱལ་བརྒྱད་གྲང་དམྱལ་བརྒྱད། The eight, ཨིང་ལིཤ་ན་ཞུ་ན the eight hot hells. Sorry. སོང་ལེ། དམྱལ་བའི་ནང་ཀོ་ཏེ་ནེ་ཚད་པའི་ཟུག་ཚད་པ་ཅན་ནི་སྡུག་བསྔལ་ཡོང་ས་ཡུལ་བརྒྱད་དུ་ཀྱག་ལེ། གྲང་མོ་ཅན་ནི་བརྒྱད་དུ་ཀྱག་བརྒྱད་གཉིས་16་སོང་ལེ། བརྒྱད་གཉིས་16་ཏེ་ནེ་ཡང་ཉེ་འཁོར་བ་ན་ཉི་ཚེ་བ་ཟེར་ཏེ་ཏེ་ནེ་ཡང་ཐ་མ་ཡོད་ཏེ་ནེ་དམྱལ་བ་ནང་ཏེ་ནེ་ཨོ་ཀེ་ཞ་ནལ་ཧེལ་ཟེར་ཏེ་ནང་དམྱལ་ཁམས་18་དུ་ད་མང་པོ་ཞུན་མི་འདུག་ཡ། དམྱལ་བ་ཆ་ན་མ་ནག་ཆེན་མོ་ཀྱག་ལེ། ཧ་གོ། ད་དམྱལ་བ་ཟེར་ཁན་ན་ཟུག་ཏུ་ཡོང་འདུག་ཡ་ལེ། དམྱལ་བ་ཟེར་ཁན་ཡི་དྭགས་ཟེར་ཁན་དུད་འགྲོ་ཟེར་ཁན་ནང་སངས་རྒྱས་སི་ཏེ་ནེ་དག་ས་ཐེ་ར་ཝ་ད་ནང་ཏེ་ཆོས་སི་ནང་ཁུ་ག་སངས་རྒྱས་སི་ཏེ་མོལ་ཏེ་ཡོང་འདུག་ཡ་ལེ། ཡུལ་བདེན་པའི་ཁོ་རང་ཡོད་མོལ་འདུག་ལེ། ཧ་གོ། དག་ས་ཏེ་མངོན་པ་གུན་ན་མོལ་ཏེ་ཡོང་འདུག་པ་ལེ། ད་ཅི་རེ་ཅན་ད་ང་ལུང་པོ་ཆེ་ཏེ་མི་རག་རྡོ་རྗེ་གདན། སངས་རྒྱས་སི་སྟན་མི་ར་ཏེ་བོ་རྡོ་རྗེ་གདན་ཟེར་ནོག་པ་ལེ། རྡོ་རྗེ་གདན་ཅི་ཟེར་ནོག་ཡང་། ད་ངས་ཡང་ཙིག་ཙིག་ཨེགས་པི་ལེན་ཅོ་ཆོག་པ་ཉུང་ཉུང་ར་ལེ། རྡོ་རྗེ་གདན་ཅི་ཟེར་ནོག། རྡོ་རྗེ་ཟེར་ན་དེ་རིང་ངས་ཞུ་མི་ར་ཡོད་ཟེར་ནོག་ལེ། བཛྲ། ཨིན་ཌི་སི་ཊྲག་ཊི་བལ། ཧ་ལེ། ཨིན་ཌི་སི་ཊྲག་ཊི་བལ་མ་ནི་ཆག་མི་ཉན་ཅེས་ཤིག། ཤིག་མི་ཉན་ཅེས་ཤིག། བཅད་མི་ཉན་ཅེས་ཤིག། ཧ་ལེ། མི་ཆོད་པ་མི་ཤིགས་པ་བདེན་པ། སིམ་བོ་ལི་ཛམ་ཞིག་ནོག། ད་ཡུལ་ད་ལྕགས་ཉན་ནོག་པ། ཡུལ་ད་ལྕགས་སེ་ཅོ་ཁན་ཅིག་ནོག་མ་ན། སོང་པ་སང་ཏེ་བོ་རྡོ་རྗེ་ཟེར་ནོག་ཏེ་ཀོན་སེབ་པོ། རྡོ་རྗེ་ཏེ་ནེ་ཟུག་རྡོ་རྗེ་ཙོགས་ཤིག་ང་ཏང་ཏེ་ནེ་སྟན་ལ་ཏིང་སྟན་ན། ཏེ་བོ་རྡོ་རྗེ་སྟན་ཟེར་ཏེ་ནོག། རྡོ་རྗེ་གདན། བོད་སྐད་བཏང་ཟེར་ནོག་པ། རྡོ་རྗེ་གདན་ཟེར་ཏེ་ནོག། རྡོ་རྗེ་སྟན་ཟེར་ཏེ་ནོག་ལེ། བཛྲ་སྟལ་ཟེར་མི་ར་ཨིང་ལིཤ་ཅི་ཟེར་ཅིག་ཟེར་རུག་ལེ། སང་སྐྲིཏ་ཏེ་ནང་གོ་བ་རྡོ་རྗེ་སྟན་ཟེར་ཏེ་ནོག་པ་ལེ། ཀ་ཀ་སངས་རྒྱས་ཤཱཀྱ་ཐུབ་པ་སངས་རྒྱས། སོང་ཨ། ཏེ་ནེ་ཀ་ཏེ་ནེ་ཅི་ཏེ་ཅན་ཁོ་རང་ཡོང་ཅེས་ཟེར་ནེ་ང་ཏི་ཡི་དུས་པེ་ན་སངས་རྒྱས་སྟོང་། ཅི་ཏེ་ཅན་སྟོང་གཅིག་ཕེབས་ཤེས་ཨིན་ཏེ་གོ་ཏེ་ཚང་མ་ཏེ་ན་ཅ་ཡི་ཀ་སངས་རྒྱས་ས་ནོག་ཟེར་ཞིག་མོལ་ཏེ་ཡོང་དུག་ཡ་ལེ། ཉེ་ཇུ། ཏེ་བོ་རྡོ་རྗེ་གདན་ཟེར་ནོག་ལེ། ཧ་གོ། ད་མངོན་པ་གུན་ནེ་ཏེ་བོ་མོལ་ཏེ་ཡོང་དུག། སངས་རྒྱས་ཤཱཀྱ་ཐུབ་པ་གུན་ནེ། སངས་རྒྱས་ཤཱཀྱ་ཐུབ་པའི་ཏེ་བོ་མོལ་ཏེ་ཡོང་དུག་ལེ། ཅི་ལོ། དག་ས་དམྱལ་བ་ཟེར་ཁན་ཏེ་གུན་རྡོ་རྗེ་གདན་ནེ་ཏེ་ནེ་སངས་རྒྱས་སི་བཞུགས་ཁྲི་སི་ཡོག་ནེ་ཏེ་ནེ་མང་པོ་ཞིག་ཡང་ཙམ་མིན་མི་ཊར་ཕ་ལ་ཡོད་ཅ་ན་མང་པོ་ཞིག་གི་ཏེ་ནེ་ཡོག་ག་རྡོ་རྗེ་གདན་ཟེར་ཁན་བོ་བདེན་པའི་ཁོ་རང་ཕི་ཟི་ཀལ་ལི་ཡོད་ཀྱག་ཟེར་རུག་པ་ཡ་ལེ། ཡ་ཇུ་ད་ཡང་ཙེ་ཏེ་སང་ཙིག་ཆོས་མཐོན་མོ་རེ་ཡ་ཆ་ན་ཌིབ། ཆོས་མཐོན་མོ་ཏེ་ནེ་མ་ཧཱ་ཡ་ན་ཆོས་སི་ནང་གོ་ཆ་ན། ཏེ་ནེ་ཡང་སྤྱོད་འཇུག་གི་ནང་གོ་ཞི་བ་ལྷས་མོལ་ཏེ་ཡོང་ཅན་ལེ། ཡང་ལུང་བོར་ཅེས་ཏེ་མི་རག། ཡོང་ངོ་དུག་གོ་རེ་ཞི་བ་ལྷས་ཅི་ལོ། དམྱལ་བ་ཟེར་ཁན་བོ་སུས་ཅོས་ཀྱག། དམྱལ་བའི་ནང་གོ་ང་ཏང་ཐུག་པ་ཙོགས་ལ་སྐོལ་ན་ཏེ་ཐུག་པ་སྐོལ་ཁན་བོ་སུ་ནོག། དམྱལ་བའི་ནང་གོ་ང་ཏང་མ་ནེ་ཁོ་རང་ཏེ་ཡུལ་གྲངས་མེད་ནང་གོ་ག་ཧ་ལེ། སོ་དམ་ཐང་པ་དང་ཀྱི་ཧུད་ཟེར་བ་དང་ཨ་ཆུ་ཟེར་བ་དང་ཧ་ལེ་ཨུ་པ་ཏལ་གེ་པ་པད་མ་ཏལ་གེ་པ་ཟེར་ཏེ་མ་ནེ་ཁོ་རང་གྲངས་མེད་སྡུག་བསྔལ་མ་ཆེན་མོ་ཅན་ལེ། དག་ས་ང་ཏང་ཨི་འཁྱགས་ཙོགས་ཤིག་ཨིན་ན་འཁྱགས་པོ་ཏེ་ང་ཏང་ཧ་ཏོ་རེ་བཏང་སྟངས་ན་རྡེག་བཏང་སྟངས་ན་ཁྲག་ཙི་ཆ་མི་རོ་ལེ། ཤེལ་ཙོགས་ཤིག་ང་ཏང་ཏེ་ཀ་བེར་གེག་བཏང་སྟངས་ན་ཆ་མི་རོ་ལེ། ཏེ་ན་ཙོགས་ལ་ཅི་ཏེ་ཅན་དམྱལ་བའི་ནང་གོ་ཇ་ཁ་ཤིག་ཏེ་གྲང་མོ་ཀྱག་ཟེར་ནོག་ལེ། གཟུགས་པོ་མང་སང་གྲང་མོ་སོང་སྟེ་ཀ་ཆ་ནོག་ཟེར་ནོག་སོང་ལེ། ཏེ་བོ་སུས་ཅོས་ཀྱག་ལེ། ཏེ་ན་ཨེ་སི་སུས་བཏང་ཀྱག། ཕི་རིཇ་པོ་སུས་ཧོན་ཅོས་ཀྱག། ཏེ་ཟུག་གྲང་མོ་ཆ་ཅེས་ཤིག། སྤྱོད་འཇུག་ནང་གོ་ཞི་བ་ལྷས་ལྡེ་མོ་ཉིས་པོ་མོལ་ཏེ་དུག་ཡ། སུས་ཀྱང་མ་ཅོ་ནོག། ཨི་སྡིག་ཅན་ནི་སེམས་པའི་ཅོས་ཏེ་ནོག་ཟེར་ནོག་ལེ། སེམས་སྡིག་ཅན་པའི། ད་ཏེ་བོ་མ་ཨི་ཟུག་རག་པ་ལེ། རི་ཟན་བལ། བསམ་པ་བཏང་ན། དག་ས་ང་ཏང་ཨི་མི་ཡུལ་ཁོ་རང་ཡ་ལེ། དམྱལ་བའི་ཨེགས་པི་རི་ཡནས་པོ་ཡོང་དུག་པ་ལེ། ཡོང་མི་ར། ཚ་དམྱལ་བརྒྱད་དེ་ང་ཏང་ཨེགས་པི་རི་ཡནས་པོ་ཡོང་དུག་པ་ལེ། ཧྲོ་ཡོང་ཟ་ནེ་ཏེ་ནེ་ངས་ཚ་དམྱལ་ལ་ཡོང་ཁན་ཙོགས་མི་ར་ལེ། ཧྲོ་ཡོང་ཟ་ནེ་མ་ནེ་ཁོ་རང་ཨིན་ཅེས་སེ་མེ་ནང་གོ་ཧྲོ་ཡོང་སེ་ནོག། ཕི་ལོག་ནེ་ཅི་མེ་ནི་ཟོས་ཏེ་མ་ནོག། ཨི་ཟུག་ཅོས་ཏེ་མེ་ནི་ང་ཏང་དབུགས་ནེན་ཏེ་མ་ནོག། ཁའི་ནང་གོ་ག་མེའི་ཐུག་པ་ནི་འཐུངས་ཏེ་མ་ནོག། མེའི་ཆུ་སྐོལ་ནི་འཐུངས་ཏེ་མ་ནོག། ཨིན་ནའང་སེམས་མེ་ནང་གོ་ཧྲོ་ཡོང་ཅེ་ན། ཁོ་ངའི་མག་པ་ལྟས། ཁོ་ངའི་མནའ་མ་ལྟས། ཁོ་ངའི་ག་རི་མིག་ལོག་ལྟ་རུག། ཁོས་ང་ངན་པ་ཞིག་ལོ། གྲལ་ཅིག་ག་དུག་སྟེ་ཏེ་ནེ་པག་སྟོན་ཅིག་ག་དུག་སྟེ་མ་ནེ་གྲལ་ཅིག་ག་དུག་སྟེ་ཁོ་ཨ་ཀ་ནེ་ཅི་ཏོང་ཟེར་ཟེར། ཁོས་ང་ཅི་ཏོང་ཞིག་ཟེར་ཏེ་དུག་ཟེར་ཅེ་ན་དུག་སྤེ་སྐྱིད་ལ་ལེ། ན་བོ་གར་བཏང་སོ་ཀྱག་མ་ནོ། ན་སྟ་ནེ་ཡོག་ནེ་ཟུག་མེ་སྤར་ཏེ་ཀྱག། ན་གཟུགས་པོ་མེ་སྤར་ཏེ་ཀྱག། དུག་སྤེ་སྐྱིད་ལ་རང་བཞིན་ནེ་ཁོ་རང་སེམས་ནང་ནེ་ཁོ་རང་ཚན་ཏེ་སོང་སྟེ་ནམ་ཅོག་ཁོ་རང་མར་པ་ཆ་མི་རོ་ལེ་ཁ་ཤིག་ག། མ་ནོ་ཁོ་རང་ལང་ཀྲོ་ཙོགས་ས། ཨ་ལེ། ལུས་སུ་ཁོ་རང་དབུགས་ཁོ་རང་ཅན་ཆ་ཅན་ལེ། དབུགས་ཀོན་ཊྲོལ་མེད་ཁན་ཆ་ཅན་ལེ་ཧྲོ་ཡོང་སེ། ཏེ་ནེ་འཛིང་མོ་བཏང་ཟ་ཏེ་ནེ་མ་ནེ་གདོང་པོ་རུ་མར་པོ་སོང་སྟེ་ལེ་མ་ནེ་ས་དིན་སམ་ཅེས་ཤིག་ཨ་ལེ། ཏེ་བོ་ང་ཏང་དམྱལ་བའི་ཟུག་ཤིག་ནོག་པ་ལེ། བི་ཞན་ཙོགས་ཤིག་ཅི་མ་ནེ་དམྱལ་བའི་ཨེགས་པི་རི་ཡནས་ཙོགས་ཤིག་ནོག་པ་ལེ། སོང་། སེམས་སྐྱིད་པོ་མེད་ཟ་ནེ་ཏེ་ཟུག་ང་ཏང་ཏེ་ནེ་ཧྲོ་ཡོང་ཟ་ནེ་ཚ་དམྱལ་བ་སྐྱེ་ཁན་ཙོགས་ཙོགས་རེ་ནོག་པ་ལེ། ཏེ་ཟ་ནེ་མ་ནེ་ཁར་ཇི་ཅི་ཞིམ་པོ་བཏང་ན་མ་ན། ཚེར་ཀ་ཡོང་ཟ་ནེ་སེམས་པ་སྐྱོ་ཟ་ནེ་ཁར་ཇི་ཅི་ཞིམ་པོ་བཏང་ན་མ་ནེ་དམྱལ་བ་སླེབས་ཁན་ཙོགས་ཚོར་ཅན་ལེ། ད་འཇིག་རྟེན་པོ་སྐྱིད་པོ་མི་རུག་བསམ་ཅན་ལེ་བསམ་མེད་ར། མི་ཞིག་གི་དོ་ཁ་བཏང་ཟ་ནེ་ཨིན་འགྲོ། ཕ་མའི་ཁ་སྐད་ཟ་ནེ་ཨིན་འགྲོ། ཕྲུ་གུ་ཞིག་གི་ཕ་མ་ལན་ལོག་ཟ་ནེ་ཨིན་འགྲོ། མ་ན། ཡ་ཇུ། ཏེ་ནེ་ལྡེ་མོ་ཅོས་སེ་མ་སིལ་ལ་བར་བར་ཡང་ཁ་ཤིག་ལྡེ་མོ་ཅོས་སེ་སིལ་ཏང་ངན་ནོག་མ་སིལ་ལ་ངན་ནོག་ཨེག་ཛམ་ཅིག་ཕེལ་ཆ་ཟ་ནེ་ཨིན་འགྲོ། ཡང་ན་ཅི་ཏོང་ཞིག་མི་ཞིག་གི་ཅི་ཏོང་ཟེར་ཏེ་ཨིན་འགྲོ་ལེ། ཏེ་ཟ་ནེ་སེམས་པ་སྐྱོ་ཟ་ནེ་ཏེ་མ་ནེ་ཁོ་རང་ད་འཇིག་རྟེན་ན་དུག་སེ་ཕན་ཐོགས་མེད་ར་བསམ་ཅེས་ཏེ་སེམས་པ་ཆགས་ཅན་ལེ། ད་ཡང་སྐྱིད་པོ་ཡོང་ཟ་ནེ། སྐྱིད་པོ་ཡོང་ཟ་ནེ་ཡང་འཇིག་རྟེན་པོ་ལྷ་ཡུལ་ཙོགས་མཐོང་ཅན་ལེ། ཡ་རེ་དུས་པེ་ཀ། ཆུ་ཏི་ཆུ་ཟུར་ལ་སོང་སྟེ། ཧ་ལེ་ང་ཞེ་ཆུ་ཤོད་དེ་ཡུལ། མ་སྐྱིད་པོ་ནོག་ཡོག་ག་སྤང་ངི་ཀ་སོང་སྟེ། ཤེ་གུན་ནེ་ཏེ་ནེ་སྤང་ངི་ཀ་སོང་སྟེ་ནུབ་ར་སོང་སྟེ་འོ་ཧོ་ཤ་མ་སོང་སྟེ་ལེ། ཟངས་དཀར་ལ་སོང་སྟེ་ཏེ་མེན་ཏོག་པར་ས་བྱང་ཐང་སོང་སྟེ་ཏེ་ནེ་ཏེ་ཀ་ཅིག་ཉེ་རང་ངོ་ནེ་སྐྱིད་པོ་ཅོ་ན། པར་ཊི་ཞིག་བཏང་ན་རྩེས་བཏང་ན་ཁར་ཇི་ཟ་ན་ཏེ་ནེ་སོ་སོའི་ཐད་ཁན་ཚང་མ་མཉམ་པོ་དུག་སྟེ་ཕེ་མི་ལི་ན་ཕྲེན་ཚང་མ་མཉམ་པོ་དུག་སྟེ་སྐྱིད་པོ་ཅོ་ན། ད་མ་ནེ་ལྷ་ཡུལ་ལ་སླེབས་ཁན་ཙོགས་སོ་ཡང་ཚོར་ཅན་ལེ། སོང་ལེ། སོང་པ་སང་ སྤྱོད་འཇུག་ཡིན་ན་ཁོ་ཞི་བ་ལྷས་མོལ་ཅེས་བདེ་མོ་མོལ་ཏེ་འདུག་པ་ལེ། དམྱལ་བ་ཟེར་མཁན་ནང་མི་ཞིག་གིས་བཅོས་ཏེ་མ་ནོག་མོལ་ལ་རག་ཡ་ཡ། དམྱལ་བ་ཟེར་མཁན་ནང་སུ་ཅིག་བཅོས་ཏེ་མ་ནོག། ལྷ་ཡུལ་ཟེར་མཁན་ནང་སུ་ཅིག་བཅོས་ཏེ་མ་ནོག། སེམས་པ་བོ་འཁྲུལ་མཁན་ནི་བཞག་སྟེ་ཡིན་ན་སྡིག་ཅན་ནི་སེམས་པ་སྡིག་ཅན་ཡིན་ན་དམྱལ་བ་ཙོགས་མཐོང་ཀྱག་ཤི་དེ་སྟེ་ནི། སེམས་པ་དགེ་བ་ཅན་ཡིན་ན་དེ་ནི་ང་ཏང་ཤི་དེ་ཅན་ལྷ་ཡུལ་ཙོགས་ཧ་ལེ། འོ་བདེ་བ་ཅན་ནི་ཞིང་ཁམས་སུ་ང་ཏང་ཚོར་ར་ཀྱག་ཡ། དེ་ཀ་ཧྥ་རག་ཆ་ན་ཚུགས་ཤིག་མོལ་ཏེ་ང་དེ་བོ་ཚིག་མ་རིག་ཅི་དེ་ཅན། It makes more sense. སོང་། དེ་ཟུག་ཤིག་ནོག་ལེ། དེ་ནས་སམ་ས་ར་ཟེར་མཁན་པོ་ཡོག་ག་ཆ་ན་ངན་སོང་གསུམ། ཁ་ཐོག་ག་ཆ་ན་དེ་ནས་བདེ་འགྲོ་གསུམ་ཟེར་ཏེ་བོར་ཏེ་ཡོང་ཅན་ཡ། ད་ཤི་དེ་སྟེང་ནས་ཀ་ཟུག་ཤིག་ཆ་ཀ་ར་ཆ་ཅི་པ་ད་ལེ། མ་ན། དེ་རིང་ཚག་པ་ང་ཤི་ནི་མ་མྱོང་། ཤི་གི་ཤི་གི་མང་པོ་སོང་ཧ་ལེ། ཤི་གི་ཤི་གི་མང་པོ་སོང་། སྒེར་ག་ནས་བེར་ག་སྒེར་ག་ནས་ལུང་ཟ་ནས་ལོ་དེ་ན་ལོ་8 9 10 བེར་ག་བཏང་སེ་བོར་ཏེ་ནོག་པོ་ཚུགས་པ་མ། སྒེར་ག་བཀའ་དྲིན་ཆེ། ཁོ་སློབ་སྦྱོང་ལབ་སེ་ནོག་དེ། ཡིན་ན་དེ་ཟེར་ན་ནག་ཤང་ཏྲི་ཐོང་ལེ། དེ་ཟ་ནས་བསམ་མེད་པིན་ད་དཀོན་མཆོག་ཧ་ལེ། དམྱལ་བ་སླེབས་མཁན་ཙོགས་ཚོར་ར་པིན་ལེ། སེམས་པ་སྐྱིད་པོ་མེད་པ་སང་། མ་ན། དེ་ནས་ཡང་ཅིག་སྟིང་ནས་སྐྱིད་པོ་ཡོང་ཟ་ནས་དེ་ནས་མ་ནི་ལྷ་ཡུལ་ལ་སླེབས་མཁན་ཙོགས་ཚོར་ཆེ་ཚོར་ཆེན་ལེ། སོང་ལེ། སོང་པ་སང་། ཨི་དག་ས་ཅི་དེ་ཅན་འོ། དག་ས་དམྱལ་བའི་ནང་ཀོ་སྐྱེ་ཅེས། ལྷ་ཡུལ་ལི་ནང་ཀོ་སྐྱེ་ཅེས། ལྷ་མ་ཡིན་ལ་སྐྱེ་ཅེས། དེ་ཚང་མ་ང་ཏང་དེ་ནས་སེམས་པ་འཁྲུལ་མཁན་ནི་བཞག་སྟེ་ནོག་ཞུ་རུག་པ་ཡ་ལེ། དག་ས་ང་ཏང་མིའི་ཡུལ་ལ་ཡོད་མཁན་པོ་ང་ཏང་སེམས་པ་ཙ་པིག་འཁྲུལ་ཏེ་ནོག་མ་ནི་བདེན་པའི་ཁོ་རང་ཨི་མི་ཡུལ་བོ་ཡོད་ཀྱག་ཟེར་ན་བརྟག་དཔྱད་བཅོ་ན་མེད་དེ་ནོག་པ་ལེ། ཨེམ་ཊི་ནེས་སྟོང་པ་ཉིད་ཟེར་མཁན་པོ་དེ་ན་ནོག་པ། ང་ཏང་རིག་པས་བརྟགས་ཤིང་དཔྱད་ན་ཁོ་བདེན་པའི་གྲུབ་མཁན་ཅིག་མ་ནི་མེད་ཀྱག་ལེ། མཐོང་ཆ་ཅེས་ཤིག་མ་ནི་མོ་ཡ་མཚན་ཅིག་ནོག་པ་ལེ། ཅི་དེ་ཅན་ཁོ་རང་སྣང་བཞིན་དུ་ཡོད་མ་ནི་ཁོ་རང་མཐོང་བ་ཞིག་ལ་ཡོད་ཟེར་མཁན་ཅིག་ཡང་རྩ་ལ་ཅི་ན་མེད་མཁན་ཆ་མཁན་ཅིག་ལེ། འཇའ་ཙོགས་ལེ། འཇའ་ཤར་མི་རོ། འཇའ་ཤར་ཟེར་ནས་མཐོང་ཟེར་ལྟ་ཟེར་ན་མཐོང་མི་རོ་ལེ། བ་འཇའ་ཤར་ཏེ་འདུག་ལྟོས་སང་བ་དང་ཨི་ཟུག་སོང་སྟེ་ཅི་ལོ། ཆར་པ་བཏང་སྟེ་ཧ་ལེ། ཉི་མ་ཤར་ཏེ་འོ་འཇའ་ཤར་ཏེ་འདུག་ཟེར་ར་ནོག་པ་ལེ། འཇའ་མདུན་ལ་ཆ་ཅེ་ན་ཡང་མེད་མཁན་ཅིག་མ་ན། ཁོ་ཉི་མའི་འོད་པོ་སྤྲིན་གུན་ནི་ཀ་ཕོག་སྟེ་དེ་ནང་ནས་དེ་ནི་སྤེག་ཊམ་པོ་བིང་སྟེ་ནོག་པ་ལེ། ལའིཊ་སྤེག་ཊམ་ཙམ་མེད་ཀྱི་མང་པོ་ཡོད་ཀྱག་པ། ཉེ་རང་འོ་ན་མང་རྒྱུས་སུ་ཀྱག་ཡ། སྤེག་ཊམ་པོ་བིང་སྟེ་ནོག་པ་ལེ། ལའིཊ་རེ་ཡ། སན་རེ་སི་སྤེག་ཊམ་པོ་ཡོད་པ་བིང་སྟེ་ནོག་པ་ལེ། དེ་མ་ནི་ཅང་མ་ནོག་ལེ། བདེན་པའི་གྲུབ་སྟེ་མེད་ཀྱག་མཐོང་མཐོང་ང་ནོག་པ། དེ་ན་ཙོགས་སེ་འཇིག་རྟེན་པོ་ང་ཏང་སེམས་གཏི་མུག་གི་བཞག་སྟེ། ཆགས་པའི་བཞག་སྟེ། བདེན་འཛིན་བདེན་པ་ང་ཏང་འཛིན་མཁན་ནི་བཞག་སྟེ་བདེན་པ་ཨིན་ནོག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 ་བསམ་སེ་ང་ཏང་སྐལ་པ་སྐལ་པ་ཅོག་ཙེ་ཟེར་མཁན་པོ་ཡོད་ཀྱག་ཅོག་ཙེ་ཟེར་མཁན་པོ་ཡོད་ཀྱག་ཟེར་ང་ཏང་མ་ནི་ལྡད་པའི་ནང་བཞུགས་སོང་སྟེ་ནོག་པ་ལེ། མི་ཟེར་མཁན་པོ་ཡོད་ཀྱག་ང་ཟེར་མཁན་པོ་ཡོད་ཀྱག་ཁྱོད་རང་ཟེར་མཁན་པོ་ཡོད་ཀྱག་ཟེར་ཏེ་ལྡད་པའི་ནང་ང་ཏང་སྐལ་པ་སྐལ་པ་ང་ཏང་བཞུགས་སོང་པ་སང་ཧེ་བི་ཅུ་ཨེ་ཤན་གོམས་སོང་སྟེ་ནོག་པ་ལེ། དེ་ཉོགས་པོ་མེད་མཁན་ཅོ་དགོས་ཤེས་ནོག་དེ་བོ་བཅག་དགོས་ཤེས་ནོག་ལེ། ཉོགས་པོ། ཧ་གོ། དེ་བས་དེ་ནི་སྒོམ་རྒྱབ་ཅེས། དེ་ནི་ཀུ་ལེ་ཀུ་ལེ་སྟོང་པ་ཉིད་རྟོགས་ཅེས། རིག་པས་བརྟགས་ཤིང་དཔྱད་ཅེས། དེ་ཟུག་ཞིག་མོལ་འདུག་པ་ཡ་ལེ། སོང་པ་སང་ཨི་ང་ཏང་སེམས་པ་འཁྲུལ་ཏེ་ནོག་མ་ནི་ཅང་མ་ནོག་ལེ། ད་ཡང་ཁ་ཤས་ཀྱི་བསམ་མ་འགྲོ། དམྱལ་བ་ཤེས་ན་ད་ཁོ་རྩོག་པོ་ཡིན་ནོག་ཅེས་ཟེར་ན་ཁོ་དམྱལ་བའི་ནང་ཁུ་ག་མ་ནི་སྡུག་བསྔལ་མ་རྩོག་པོ་ཀྱག་ལེ། སོང་། ད་མང་པོ་ཞུན་མི་འདུག་དེ་ནས་ཡི་དྭགས་ས་སྐྱེ་ན་ཅི་ཀྱག་ཟེར་ན་ཡི་དྭགས་ས་སྐྱེ་ན་དེ་ནི་གྲོད་པ་ལྟོགས་ཅེས་སང་ཁ་སྐོམ་ཅེས་སི་སྡུག་བསྔལ་རྩོག་པོ་ཀྱག་ཟེར་རུག་པ་ལེ། ད་དེ་བའང་ཡི་དྭགས་ས་ཆ་དགོས་ཤེས་ཤིག་མི་རུག་པ་ལེ། དག་ས་འཇིག་རྟེན་ཁོ་རའི་ནང་གཟིགས་ན་ཡ། དེ་ཨ་ཧྥི་རི་ཀ་ནང་དེ་ནས་ཅི་ཟེར་ཅན་ད་དེ་དམག་མང་པོ་བཏང་ས་ཧ་ལེ་ཡུལ་སྐྱོ་མོ་གུན་ན་འདུག་པ་རེད། དེ་ཡོང་ཅི་མ་ན་ཁ་ཤས་ཀ་གཟིགས་སང་ཉེ་རང་གུན་ནས་ཕྲུ་གུ་ཆུང་གུན་མི་ཆི་མོ་ཡོང་འདུག་ཕྲུ་གུ་གུན་མང་ཆེ་ཡོང་འདུག་གྲོད་པ་ཟེར་ན་མ་ནས་ཆེན་མོ་ལེ། མགོ་ཟེར་ན་ཆེན་མོ་རེད། དེ་ནས་ཏུ་ཏུ་ཟེར་ན་ཕྲ་མོ་རེད། ལག་པ་རྐང་པ་ཟེར་ན་ཕྲ་མོ་རེད་ལེ། དག་ས་ང་ཏང་ཡི་དྭགས་ཟེར་ཏེ་ནག་ཤ་གུན་སྲིད་པའི་འཁོར་ལོ་གུན་ཅི་ཟེར་ཅན་ནོ། བྲིས་ཡོད་མི་ར་དགོན་པ་གུན་ཡང་ཡིན་ལྷ་མ་ཡིན་ནི་སྐོར་ལ་ཞུ་ཡིན་ཧེ། མ་ནི་ཁོ་རང་ཚེར་པོག་བཞི་ལྔ་ཞིག་ནི་བྲིས་ལེ། དེ་ཞག་ང་ལྷ་མ་ཡིན་ནི་སྐོར་ལ་ཤོད་ཟེར་ཏེ་ང་མེ་སེ་ཇི་སླེབས་པ་ཁོང་ཡིན་ཏེ་འདུག་ཡ། ཡི་དྭགས་ཟེར་མཁན་པོ་ང་ཏང་འཇིག་རྟེན་ན་མཐོང་འདུག་པ་ལེ། གྲོད་པ་ལྟོགས་རི་ཡ་ཆ་ན་ང་ཏང་དེ་ནས་ག་ཟུག་འགྱུར་བྱ་ཡོང་འདུག་ལེ། དེ་ན་ཙོགས་ཤིག་ཡི་དྭགས་ཡུལ་ལ་ཡོད་ཀྱག་ཟེར་རུག་པ་ཡ་ལེ། མགོ་ཟེར་ན་ཕོ་ལོང་སོ་ཆེན་མོ། གྲོད་པ་ཟེར་ན་མ་ནི་ཁོ་རང་དེ་སང་ཆེན་མོ་ཞིག་ཏུ་ཏུ་ཟེར་ན་ཁབ་ཙོགས་ཕྲ་མོ་ཞིག་ལེ། དེ་ནས་ཁ་ཟེར་ན་ཆུང་ཆུང་ལེ། དེ་ནས་ཁ་ཆུང་པའི་ནང་ཁོ་ཁར་ཇི་ཆ་ན་ན་གྲོད་པའི་ནང་ཁོ་མེ་བོ་རེ་ཀྱག་ཡ་ལེ། སོང་། གུ་རུ་རིན་པོ་ཆེ་སྐོར་ལ་ཤོད་ཟེར་རུག་ཡ་ཇུ། ངས་བཤད་དེ་ཙིག་སྟེང་ནས། སོང་པ་ཡི་དྭགས་ས་དེ་ཟུག་གི་ནོག་ལེ། དེ་ནས་དུད་འགྲོ་ཤེས་ན་ནི་སེམས་ཅན་ཡིན་ནོག་ཡ་ལེ། དེ་བོ་ང་ཏང་ཅང་ཞུ་དགོས་ཤེས་མེད་ཀྱག་དུད་འགྲོ་ང་ཏང་མཉམ་པོ་འདུག་ཟེར་ན་མཐོང་སྟེ་ནོག་ཡི་དྭགས་སང་པར་པར་རེ་ང་ཏི་མི་ཡུལ་ལ་ཅིག་ཡོང་ནོག་ཟེར་མཁན་ཙོགས་ཤིག་མོལ་འདུག་ལེ། སོང་། འོ་དེ་ཕི་ཡ་པར་པར་ར་ཕི་ལོག་ང་ཏང་སུར་བུར་བོར་ཅེས་དེ་ཟུག་རེ་ཡང་ཡི་དྭགས་ས་ཕ་ར་ནོག་ཟེར་ཏེ་བླ་མ་གུན་ནས་མོལ་འདུག་ལེ། དེ་ཚོར་ཡོང་འདུག་ཡ། དེ་ནས་འོ་ཡ་ལྷ་མ་ཡིན། ད་ལྷ་མ་ཡིན་ཟེར་མཁན་པོ་ཁོ་ལྷ་མ་ཡིན་ཟེར་མཁན་པོ་ལྷ་གུན་ནས་ཟུག་ཤིག་ཅི་དེ་ཅན་ད་ལྷ་གུན་ནས་དེ་ནང་ནས་ཙིག་བཙོག་པའི་གྲུབ་པ་ཙོགས་ཤིག་ཡོང་ཅི་མ་ན་ལེ། ཝར་ཞན་1.0ཙོགས་པོ་ལྷ་ཙོགས་པོ་2.0ཡིན་ན་ལྷ་མ་ཡིན་པོ་1.0ཙོགས་པོ་ཨབ་གྲེ་ཌ་མ་ཅོ་མཁན་པོ་ཨ་ལེ། སོང་ཨ་ལེ། ཨབ་གྲེ་ཌ་མ་ཅོ་མཁན་པོ་བླེག་ཨེན་ཝའིཊ་ཙོགས་པོ་ལེ། ལྷ་བོ་ཀ་ལར་ཙོགས་པོ་དེ་ཟུག་ཤིག་ཀྱག་ལེ། སོང་། ད་ཁོ་རིགས་བིགས་ཟེར་ན་འགྲིག་ག་མ་ནོག་ཡིན་ནའང་ཁོ་ལྷ་ཟེར་མཁན་ལྷ་མ་ཡིན་པོ་ཁོ་ལྷའི་རིགས་ཙོགས་ཤིག་ཡིན་ནའང་ཙིག་མ་མོ་ཙོགས་ཤིག་ཡིན་ཏེ་འདུག་ཡ་ལེ། དེ་ནས་ལྷ་མ་ཡིན་ནི་ཡུལ་བེ་ཀ་ སྡུག་བསྔལ་གཙོ་བོ་ཅི་ཀྱག་ཟེར་ན་འཛིང་མོ་བཏང་ཅེས་སི་སྡུག་བསྔལ་ལེ། མ་ཨི་ཟུག་ཅི་དེ་ཅན་འཛིང་མོ་བཏང་སྡུག་བསྔལ་འགྲོ་མཁན་ཅིག། ད་ས་ང་དེ་མི་ཡུལ་ལ་ཡོང་མི་ར་མི་ཁ་ཤིག། སྤེ་ར་ཅི་ཟེར་ན་མ་ནི་ཨེག་དམ་ཧྲོ་ཡོང་མཁན་ཅིག། ཨེག་དམ་འཛིང་མོ་བཏང་མཁན་ཅིག། ཨེག་དམ་ཚིག་རིས་ཡོང་མཁན་ཅིག་ལེ། སོང་ཨ། སོང་ཨ་ལེ། སོང་པ་སང་། འོ་ཨེག་དམ་ཧྲོ་ཡོང་མཁན་འཛིང་མོ་ཡོང་མཁན་ད་དུང་ལྷ་མ་ཡིན་དེ་ན་ཙོགས་ཤིག་ཡོད་དེ་འདུག་ལེ། དེ་ནས་ལྷ་མ་ཡིན་ནི་ཡུལ་ལ། ལྷ་མ་ཡིན་ནི་ཡུལ་ལ་དེ་ཟུག་ཤིག་ཀྱག་ཟེར་ཡ། ལྷ་མ་ཡིན་ཟེར་ན་དེ་ནི་ཁོ་རང་ད་ལྷ་མ་ཡིན་མཁན་ཙོགས་ཤིག། ལྷ་མ་ཡིན་ཟེར་ནོག་པ་ཨ་སུ་ར། ལྷ་ཡིན་ལ་མན་ལ་ཙོགས་ཤིག། ཡང་ཅི་མ་ན་ཕོ་མེན་མོ་མེན་ཙོགས་ཤིག་ཟེར་ན་ད་ལེ། ད་ཕོ་མེན་མོ་མེན་ད་མ་ནོག་དེ་ཡིན་ན་ཡང་ཅི་མ་ན། འོ་དེ་ནི་ལྷ་མ་ཡིན་ནི་ཡུལ་བེ་ཀ་དེ་བོ་ཟེར་རུག་ལེ། ལྕང་མ་ཞིག་སྐྱ་ནོག་ཟེར་རུག་ཡ་ལེ། ལྕང་མ་ཆེན་མོ་ཞིག་ཀྱག་ཟེར་རུག་ལེ། དེ་བོ་ལས་ཀྱི་ད་ཤིང་ཟེར་རུག་པ། The tree of karma. དེ་བོ་བཅད་ཉན་ཅེས་མེད་ཀྱག་ལེ། ཡིན་ན་ཁོང་ནི་བཅད་ཅེས་སི་ཊྲའི་མང་པོ་བཅོ་ཀྱག་ལེ། ལྷ་མ་ཡིན་ནི་མི་གུན་ལེ། ལྕང་མ་ཆེན་མོ་ཞིག་ཀྱག་ཟེར་རུག། དེ་ལྕང་མ་དེ་ནི་ལྷ་མ་ཡིན་ནི་ཡུལ་ལ་སྐྱེད་ཀྱག་ལེ། དེ་ནི་དེ་བོའི་གཟུགས་པོ་ཅི་དེ་ཅན་ཤིང་ཏོག་ཙོགས་པོ། ལྷ་ཡུལ་ལ་སྐྱེ་ནོག་ལོ་ལེ། དེ་ནི་དེ་ལྕང་མ་བ་ཁྱད་ཆོས་ཤིག་ཅི་ཀྱག་ཟེར་ན་སྤེ་ཤ་ལི་ཊི་དཔག་བསམ་གྱི་ཤིང་ཟེར་ནོག་པ་ལེ། The wish fulfilling tree. དེ་བ་ཅི་སྨོན་ལམ་བཏབ་ན་དེ་ནི་ཁ་ཐོག་ཡོད་མཁན་གུན་ནི་པུ་ར་སྨོན་ལམ་ཐོབ་པ་ཀྱག་ཟེར་རུག། ད་ཁོ་ལས་ང་དང་ལས་རྒྱུ་འབྲས་སི་བྱས་ཏེ་དེ་ཟུག་མཐོང་ཀྱག་པ་ཡ་ལེ། ལྷ་མ་ཡིན་ན་དེ་ཚིག་རུ་ཀྱག་ལོ་ལེ། ལྕང་མ་ང་ཞི་ཡུལ་ལ་སྐྱེན། ཧ་ལེ། ཤིང་ཏོག་ཁྱོད་རང་གུན་ནི་འཛིན་ཟེར་དེ་ནི། ལྷ་མ་ཡིན་གུན་ནི་ཁ་ཐོག་མདའ་བཏང་ཅེས་འཛིང་མོ་བཏང་ཅེས་བཅོ་ཀྱག། དེ་ནི་ལྷ་ཡུལ་གུན་མ་པ་ཝར་ཕུལ་སོང་པ་སང་། ཡོག་ག་རེ་རེ་བཏང་ཅེ་ན་མི་མང་པོ་ཤི་ཀྱག་ལོ་ལེ། ལྷ་མ་ཡིན་ནི་ཙམ་ཞིག་སད་ན་ལྷ་ཡུལ་ལི་མི་གུན་ཤི་ཡ་མེད་ཀྱག་ལོ་ལེ། ད་ཟེར་དེ་ཟེར་འདུག་ཡ་ལེ། དེ་ནི་ལྷ་ཡུལ་ལི་མི་ཤི་ཅེས་སི་ཕི་ཡང་མེད་ཀ་མེད་འཇིང་པའོ་ཆད་དགོས་ས་ནོག་ཆད་དགོས་ས་ནོག་ཟེར་ག་ཟེར་འདུག། ད་ཁོ་ཅི་ན་མ་ན་ཁྱད་པར་ཅིག་མེད་རག་པ་ལེ། དེ་ཟུག་ཡོང་འདུག་ཡ་ལྷ་མ་ཡིན་ནང་ཟེར་མཁན་པོ། དེ་ནི་ལྷ་ཡུལ་ལི་ད་ལྷ་ཡུལ་ལ་སྐྱིད་པོ་ཀྱག་ལེ། སོང་ཡོད་ངས་སམ་ས་རའི་སྐོར་ལ་ཙ་པིག་ཤད་དེན་པ་ལེ། འཁོར་བའི་སྐོར་ལ་དགོན་པ་གུན་ནི་ཕི་ལོག་ཡོང་མི་ར་དེ་སྲིད་པའི་འཁོར་ལོ་ཟེར་ཏེ་སྐོར་སྐོར་ཅིག་ལེ། དེ་སྐོར་ལ་ཙ་པིག་ཤད་དེན་པ་ཡ། ཨིན་ཕོར་མལ་ཝེ་ཙོགས་ཤིག་ན། དེ་ནས་ལྷ་ཡུལ་ལ་ཅི་ཀྱག་ཟེར་ན་ལྷ་ཡུལ་ལ་མ་སྐྱིད་པོ་ཀྱག་ཟེར་རུག་ལེ། ལྷ་ཡུལ་ལ་མི་ཚེ་རིང་མོ་ལུས་ཤེས། དེ་ནས་དག་ས་ཡི་ལྕང་མ་བས་བྱས་ཏེ་ལྷ་ཡུལ་ལ་དེ་ནས་ཅི་ང་ད་བསམ་དོན་ཅི་ཁར་ཇི་བར་ཅི་གོ་ལག་གོ་ལ་ཅི་དགོས་ཤེས་པུ་ར་དེ་ལྕང་མའི་ཀ་ནས་ཐོབ་པ་ཀྱག་ལོ་ཡ་ལེ། དེ་ནས་ལྷ་ཡུལ་ལ་མ་ནི་གོ་ལག་ལྡེ་མོ་འཇིང་པ་མེན་ཏོག་བཏང་ན་མེན་ཏོག་གི་དྲི་མ་ཞིམ་པོ་ཡོང་མཁན། གོ་ལག་གོན་ན་གོ་ལག་གི་དྲི་མ་ཞིམ་པོ་ཡོང་མཁན་ཧ་ལེ། དེ་ནས་གཟུགས་པོ་ནི་དྲི་མ་དག་ས་ང་ཏང་ཆུ་བ་མ་ཞུ་བ་འདུག་ན་ཡང་ཚད་པའི་ན་འདུག་ན་གཟུགས་པོའི་ན་རང་བཞིན་ནི་དྲི་མ་ཡོང་མི་ར། དེ་བོ་མ་ཡོང་མཁན་ལེ། སོང་ཨ། དེ་ཟུག་ཀྱག་ལེ། ད་ལྷ་ཡུལ་ལ་ཡང་ཡིན་ནའང་ལྷ་ཡུལ་ལ་སྐྱེ་བ་ལེན་ཅེས་པོ་རྒྱལ་ལ་མ་ནོག་ལེ། ཅི་ཕི་ཞུ་ན་ཡ། བེ་ལེན་སི་པོ་མེད་དེ་ནོག་ལེ། ཨིམ་བེ་ལེན་སི་སོང་དེ་ནོག། དམྱལ་བ་ལ་སྐྱེ་ན་སྡུག་བསྔལ་མང་ས་མང་པོ་ཡོད་དེ་ནོག་ལེ། ཧ་གོ། ཆོས་ཅོ་ཅེས་སི་བསམ་པ་མ་ནི་སྐྱེ་མ་ནོག་ལེ། མ་ནི་ཨི་ཙམ་སྡུག་བསྔལ་ཡིན་ན་ཁོ་མ་དཀགས་པོ་ཡོད་འགྲོ། ཆོས་ཅོ་ཅེས་བསམ་པ་སྐྱེ་ཅེས་པོ། མ་ནི་ཁོ་རང་ཙམ་ཡིན་ན་ཁོ་རེ་རེ་མ་ནི་སྐྱེ་མི་འགྲོ་ལེ། ད་སངས་རྒྱས་ཤཱཀྱ་ཐུབ་པ་སྔོན་མ་ཅི་དེ་ཅན། འོ་དེ་ནས་བྱང་ཆུབ་སེམས་དཔའ་ཡིན་ཟ་ནས་དེ་ནས་འོ་ཅི་དེ་ཅན་ཁོ་རང་འོ་ཡ་དེ་ཟ་ནས་ཚོགས་ལམ་མི་ཀ་འགྲུལ་ཟ་ནས་དེ་ནས་སངས་རྒྱས་ཤཱཀྱ་ཐུབ་པ་དམྱལ་བའི་ནང་ཁོ་སྐྱེ་བ་ལེན་ཀྱག་ལུག་པ་ལེ། སོང་། དེ་ནས་སངས་རྒྱས་ཤཱཀྱ་ཐུབ་པས་ཚང་མའི་སང་གོ་མ་བྱང་ཆུབ་པའི་སེམས་པོ་ནམ་སྐྱེས་ཀྱག་ཟེར་ན། དེ་ཟ་ནས་སྐྱེས་ཀྱག་ལོ་ལེ། དམྱལ་བའི་ནང་ཁོ་སྐྱེ་བ་ལེན་ཀྱག་ལོ་ཡ། དཔེ་བཞག་ན་ད་དེ་ཟུག་ཡོང་འདུག་ཡང་། དེ་ཟུག་ཅི་དེ་ཅན་དགེ་བའི་སེམས་པ་སྐྱེ་སྲིད་ཅེས་ཨིན་ཏིག་འདུག་ལེ། དམྱལ་བའི་ནང་ཁོ། དེ་ནས་སངས་རྒྱས་ཤཱཀྱ་ཐུབ་པ་དེ་ཟ་ནས་དེ་ནས་སངས་མ་རྒྱས་ས་ཡིན་ནོག། ང་ཏང་ཚོགས་ས་སོ་སོ་སྐྱེ་བོ་ནོག། དེ་ནས་ཁོང་དམྱལ་བའི་ནང་ཁོ་རྟ་ག་རི། ཨི་ཟུག་རྟའི་ག་རི་ཡོད་མི་རོ་ལེ། དེ་ཙོགས་ཤིག་ཆེན་མོ་ཞིག་དེ་ནས་ཁོང་ལ་གྲོད་པ་མང་པོ་ཞིག་གིས་ཁྲིད་དེ་ད་སྡིག་པ་དག་ཅེས་སི་ཕི་ཡ་སྡིག་པ་མང་པོ་བསགས་མཁན་ཞིག་དེ་ནས་འཐེན་ནིན་ཁྱེར་ར་ཀྱག་ལོ་ལེ། དྲུད་ནིན་ཁྱེར་ར་ཀྱག་ལོ། རྟའི་ཚབ་པོ་ཁོ་རང་བཅོས་ཏེ། དེ་ནས་རྒྱབ་ནས་ཨི་ཟུག་ཀྱག་ལོ་ལེ། ད་ཅི་དེ་ཅི་གཤིན་རྗེ། གཤིན་རྗེ་ཟེར་ན་དེ་ནས་མགོ། སེམས་ཅན་ནི་མགོ། ར་མའི་མགོ། དེ་ནས་མ་ནི་ཁོ་རང་རྟའི་མགོ། གླང་ཕྲུག་མགོ་ཙོགས་མ་ནི་ལྷ་འདྲེ་ཙོགས་འཇིགས་ཤེས་ཆེན་མོ་ཀྱག་ལོ་ལེ། སོང་ཡ་མ་གཤིན་རྗེ། དེ་ནས་དེ་གུན་ནས་རྟ་ལྕག་བཏང་ཅེ་ན་མ་ནི་ཁོ་རང་ཝིབ་བཏང་ཅེ་ན་བེར་ཀ་བཏང་ཅེ་ན་མ་ཧྲན་ཏེ་ནག་སོང་ཀྱག་ལོ་ལེ། དེ་ནས་སངས་རྒྱས་སི་ཟུག་དེ་ནས་ཁོང་ཚང་མ་གྲོད་པ་མང་པོ་ཀྱག་ལོ། ཚང་མ་འཐེན་ནིན་ཅེ་ན། དེ་ནས་གྲོད་པ་ཁ་ཤས་མགོའི་ཀ་ཕོག་ག་ཅེ་ན་མ་ནི་ཁོ་རང་སྡིག་པ་རིག་ཤེས་ཀྱག་ལོ་ལེ། སྡུག་བསྔལ་ཡོངས་སུ་ཀུ་ཅོ་ཀུ་ལིང་དང་ཇུ་ཇུ་མ་ཅོ་མ་ཅོ་ཟེར། དེ་ནས་སངས་རྒྱས་ས་དེ་དུས་པའི་ཀ་བྱང་ཆུབ་པའི་སེམས་སྐྱེས་ཀྱག་ལོ་ལེ། ཧེ། ང་འཁོར་བའི་དམྱལ་བའི་ནང་ལུས་ཤིག། ཁོང་ཚང་མ་ཐར་ཤིག་བསམ་སེ་དེ་ཟུག་ཤིག་ཧ་ལེ། སྙིང་རྗེ་ཆེན་མོ་ཞིག་སྐྱེས་ཀྱག་ལོ་པ་ལེ། དེ་ནས་མགོའི་ཀ་ལྕག་ཟུག་བེར་ཀ་ཕོག་ཅེ་ན། དམྱལ་བའི་ནང་ཁོ་དེ་ནས་སངས་རྒྱས་གྲོངས་ཀྱག་ལོ་པ་ལེ། དེ་ཟིན་ནས་དེ་ནས་སངས་རྒྱས་སྐྱེ་བ་མི་ཡུལ་ལ་སྐྱེ་བ་ནས་དེ་ནས་བཟོ་སྟེ་བྱང་ཆུབ་སེམས་བྱང་ཅེ་དེ་ཅན་ཁོ་རང་བྱང་ཆུབ་སེམས་དཔའི་ལམ་མི་ཀ་འགྲུལ་ཏེ་དེ་ནས་ཀུ་ལེ་ཀུ་ལེ་འོ་ཅེ་དེ་ཅན་སངས་རྒྱས་སྟིང་ནས་དེ་ནས་སངས་རྒྱས་ཏེ་ནོག་པ་ཡ། དེ་ཟུག་ཤིག་ཟེར་འདུག་ལེ། ཡིན་ནའང་དམྱལ་བའི་ནང་ཁོ་སྡུག་བསྔལ་མ་མང་པོ་སོང་པ་སང་ཡང་དགེ་བའི་བསམ་པ་ཡོང་ཅེས་དཀགས་པོ་ནོག་ཟེར་རུག་ཡ་ལེ། ལྷ་ཡུལ་ལ་སྐྱིད་པོ་མང་སོང་སོང་སྟེ་ནོག་ལེ། སྐྱིད་པོ་མང་ས་མང་པོ་སོང་པ་ཟེར་བོ་རང་སུས་ཅི་བྱིན་ཟེར་ས་ལེ། ཟུག་དེམ་ཞིག་བསམ་པ་སྐྱེ་མ་ནོག་ཟེར་རུག་ཡ་ལེ། དེ་ནས་ལྷ་ཡུལ་ལ་དེའུ་ཟེར་རུག་ལེ་ཡང་། ཁོ་རང་ངོ་ནས་ཡང་ཚོགས་བསོད་ནམས་བསགས་ཀ་ནས་བཞག་སྟེ། ཨི་ཏུ་སྐོར་ཀ་ནས་སྐད་ཅིག་ཚོར་ར་ནོག་ལོ་ལེ། རྔ་བོ་ཆེ། རྔ་བོ་ཆེ་ཟེར་ན་རྔ་ཆེན་མོ་ལེ། ཡ་ཇུ་དེ་ནས་པར་པར་ཡ་འུ་ཟུག་གྲང་ཟེར་སེ་ཀུ་ཅིག་ཚོར་ཅན་ལོ་ལེ། དེ་ནས་ཅི་ཡིན། ཟག་བཅས་ཐམས་ཅད་སྡུག་བསྔལ་བ་ཟེར་ཏེ་སོང་། འོ་ཡ་དེ་ནས་གྲང་། དེ་ནས་ཆོས་ཐམས་ཅད་སྟོང་ཞིང་བདག་མེད་པ། འདུ་བྱེད་ཐམས་ཅད་མི་རྟག་པ། ཟག་བཅས་ཐམས་ཅད་སྡུག་བསྔལ་བ། ཆོས་ཐམས་ཅད་སྟོང་ཞིང་བདག་མེད་པ། མྱ་ངན་ལས་འདས་པ་ནི་ཞི་བའོ་ཟེར་ཏེ། The four seals of Buddhism. དེ་ཡུ་ཊུབ་བོ་རེ་ཉེ་རང་གཟིགས་སང་སྟེང་ནས། The four seals of Buddhism. སོང་ལེ། ཆོས་ཀྱི་སྡོམ་བཞི་ཟེར་ནོག་པ་ལེ། སྡོམ། སིལ་བཞི། ཟག་བཅས་ཐམས་ཅད་འདུ་བྱེད་ཐམས་ཅད་མི་རྟག་པ། ཟག་བཅས་ཐམས་ཅད་སྡུག་བསྔལ་བ། འདུ་བྱེད་ཐམས་ཅད་མི་རྟག་པ། ཆོས་ཐམས་ཅད་སྟོང་ཞིང་བདག་མེད་པ། མྱ་ངན་ལས་འདས་པ་ནི་ཞི་བའོ་ཟེར་ཏེ་ཡོང་ཅན་ལེ། གོ་རིམ་པོ་ད་ཚིག་འཁྲུག་ག་རག་ཡ། དེ་ནས་དེ་ཟུག་ཞིག་ཁོང་ན་ཨི་ཐུར་སྐུལ་ཅན་ཟེར་རུག་མ་ནས་དེ་མ་ནས་ལྷ་ཡུལ་ལ་མ་སྐྱིད་པོ་མང་པོ་སོང་པ་སང་། ཆོས་ཅོ་ཅེས་སི་བསམ་པ་དེ་ཙམ་སྐྱ་མ་ནོག་ཟེར་རུག་ལེ་ལེ། ལྷ་ཡུལ་ལ། དེ་ནས་ལྷ་ཡུལ་ལ་པྲོབ་ལེམ་ཅིག་ཀྱག་ཟེར་ན་སྟིང་ནས་ལྷ་གུན་མ་ཚེ་རིང་མོ་ཀྱག་ཟེར་རུག་པ་ལེ། ཚེ་རིང་མོ། མཇུག་པའི་ཀ་དེ་ནས་མ་ཤི་ཡ་ཡང་རྒད་པོ་རྒད་མོ་སོང་སྟེ་ལོ་མང་པོ་ལུས་ས་ནོག་ལ་ལེ། སོང་ཨ། རྒད་པོ་རྒད་མོ་སོང་སྟེ་ད་སྔན་མ་སྐྱིད་པོ་བཅོས་པ་ལེ་འཕོ་ལྟུང་གི་སྡུག་བསྔལ་ཟེར་ནོག། སྔན་མ་སྐྱིད་པོ་བཅོས་པ་དེ་སྐྱིད་པོའི་ཚོར་བ་ལེ། ད་ལྷ་ཡུལ་གུན་ན་ཚེ་མངོན་མཁྱེན་ནང་ཀྱག་ཟེར་རུག་ལེ། མངོན་མཁྱེན་ཉོན་ཅིག་སོང་ཨ། ད་རྒད་པོ་རྒད་མོ་ཆ་ཅིག་ནང་ལྷ་གུན་ཚེ་རིང་མོ་སོང་། དེ་ཡ་དེ་ནས་རྒད་པོ་རྒད་མོ་སོང་སྟེ་ལོ་མང་པོ་ལུས་ས་ཀྱག་ལེ། དེ་ནས་གཟུགས་པོ་དྲི་མ་ཡོང་ཀྱག་ལེ། དེ་ནས་མཇིང་པ་ཅིག་མེ་ཏོག་བཏགས་ན་ལག་པ་མེ་ཏོག་བཏགས་ན་རང་བཞིན་ནས་མེ་ཏོག་གི་ཕྲེང་བ་རྙིང་པར་གྱུར་ཟེར་ཏེ་དྲི་མ་རྩུབ་པོ་ཡོང་ཀྱག། ཨེག་དམ་རུལ་ལ་ཀྱག་ལེ། གཟུགས་པོ་ནས་དྲི་མ་རྩུབ་པོ་རྩུབ་པོ་ཡོད། དེ་ནས་ཡོང་བ་ཅིག་ནང་དེ་ནས་ལྷ་ཡུལ་དེ་ནས་ལྷ་ཡུལ་ལ་ཀ་ནས་དེ་ནས་དེ་ལྷ་གུན་གཞོན་ནུ་གུན་ཇ་ཝན་གུན་ནས་བ་རང་ཁམས་ལོག་སོང་བ་སོང་རྒད་པོ་རྒད་མོ་ཟེར་ཏེ་ཕང་ནོག་ལེ། དེ་ནས་རྒད་པོ་རྒད་མོ་སོང་སྟེ་སོ་སོ་གཅིག་པོ་དེ་ནས་རུལ་ལིང་ཅིག་ནང་ཧ་ལེ་གཅིག་པོ་འདུག་སྟེ། དེ་ནས་ལོ་མང་པོ་ལུས་ས་ནོག་ལོ་ལེ། དེ་སྡུག་བསྔལ་མ་ཆེན་མོ་ཀྱག་ཟེར་རུག། མ་ཚེར་ཁ་ཀྱག་ཟེར་རུག་ལེ། དེ་ནས་ལྷ་ཡུལ་ལ་མི་ཡུལ་ཙོགས་མན་པ་ཨི་ཟུག་ཞིག་ལོ་ཟེར་ན་ཚད་དུ་ཀྱག་ལེ། དཔེ་བཞག་ན་ལོ་1000 ཟེར་ར་ཙོགས་ལ་10000 ཟེར་ར་ཙོགས་ལ་ 100000 ཟེར་ར་ཙོགས་ལ་ལོ་དེ་ཙམ་ལུས་ས་ཀྱག་ལེ། ཐག་ཆོད་དེ། མི་ཡུལ་ལ་གེ་རན་ཊི་མེད་དེ་ནོག་པ་ལ་ལ། ང་ཏང་དེ་རིང་ཤི་ཡིན་ཐོ་རེ་ཤི་ཡིན་ཅང་པ་ཏ་མེད་ཀྱག་པ་ལེ། པར་པར་རེ་ཟེར་རུག་པ། འོ་དེ་ནས་ཨི་ཟུག་བླ་མ་མཁྱེན་མི་ཞིག་གྲོངས་སོ། སུ་གྲོངས་སོ། དེ་ཨ་ཞང་ལེའོ་གྲོངས་སོ། ན་ནི་དང་རང་ཡོད་པིན། ཁར་ཆན་ཇག་རང་ཡོད་པིན། ང་དེ་ཞག་ཟླ་གཅིག་ང་ལ་མ་ཎི་བཏང་ཟེར་ཏེ་ངའི་མདུན་ལ་འདུག་སེ་ཡོད་པིན། ཡ་གྲོངས་ས་གྲོངས་ཟེར་འདུག་པ་རེད། ག་ཟུག་གྲོངས་སོ། ཡ་མལ་ཆེན་ན་གྲོངས་ཟེར་ཤེས་ཤེས་མ་ནི་ཅང་ཡོང་མི་རུག་པ་ལེ། མི་ཡུལ་ལ་ཅང་ཏན་ཏན་མེད་ཀྱག། ལྷ་ཡུལ་ལ་ཏན་ཏན་ཡོད་ཀྱག་ལེ། ལྷ་ཡུལ་ནང་དམྱལ་བ་ནང་དེ་ཚང་མ་ཏན་ཏན་ཡོང་འདུག་ལེ། སེཊ་ཅིག་ཡོང་འདུག། ད་ལྷ་ཡུལ་ལ་པྲོབ་ལེམ་ཅིག་ག་ཟེར་ན་ཏན་ཏན་ཨིན་མཁན་གཅིག་པོ་མན་པ། མཉམ་པོ་མཉམ་པོ་མངོན་མཁྱེན་ནང་ཀྱག་ལོ་ལེ། མངོན་མཁྱེན། ཡ་ཇུ་མངོན་མཁྱེན་ཟེར་གྱི་ཡོད་པ་སང་ཡོག་ག་སྟ་ཀྱག་ལོ་ལེ། ལྷ་ཡུལ་ནས་ཡོག་ག་སྟ་ཀྱག། དེ་ནས་དམྱལ་བའི་ནང་ཁུ་ག་ཐུག་པ་སྐུ་ལིན་མཐོང་ནོག་ལོ་ལེ། ཡོང་ཧེ་ཁྱོད་རང་གུན་སྐྱིད་པོ་བཅོས་སེ་ཧེ། ཨི་ཀ་ང་ཞི་ཨི་ཀ་ཁྱོད་རང་གུན་ནི་ཕི་ཧ་ལེ་པར་ཊི་ཏེ་ཡར་བཅོས་སེ་བོར་ཏེ་ཏི་གུན་དར་ཅེས་ཐུག་པ་སྐོལ་ཅེས་ཁོང་གུན་ནི་དེ་ནས་ཅི་དེ་ཅིན་ད་ལས་ལས་རྒྱུ་འབྲས་སི་བཞག་སྟེ་ནོག་པ་ལེ། དེ་ནས་སྔན་མ་ས་ཀ་ནས་ལས་བཟང་པོ་ལྷ་ཡུལ་ལ་སྐྱེས་སེ་སྐྱིད་པོ་བཏང་སེ་ཚར། སོང་བ་མཆོད་མེ་ཤི་མཁན་ཙོགས་ལ། ཡ་ད་ལས་ངན་པ་བསགས་མཁན་པོ་སྨིན་ཏེ་ནོག་ལེ་ཀུ་ལེ། ཧ་གོ། རྒུན་སོང་སྟེ་ནོག་ད། ད་རྒུན་རིགས་ཀྱི་ལེ་དེ་ནི་ཡོག་སོང་སྟེ་ནོག་ལེ། དམྱལ་བའི་ནང་ཁུ་དེ་བོ་མཐོང་བ་ཀྱག་ལོ་ལེ། དེ་ནི་ལྷ་ཡུལ་ལ་འདུག་ཟ་ནི། ད་ང་ཤི་ཅེ་ནོག། ད་སྟོ་སང་ད་ཐུག་པ་སྐོལ་ལ་ལ་ཡི་བཟང་པོའི་ནང་ང་ལུག་ཅེས་ཨིན་ནོག། ང་པུ་ར་མཐོང་འདུག། བདེན་པའི་ཨིན་ཏིག་འདུག་བསམ་སེ་ཚེ་ཁྱེར་ར་ནོག་ལོ་ལེ། དེ་ནི་དེ་ཟ་ནི་སྔོན་ན་ཅང་ཕ་ན་མ་ནོག་ལ། ཡ་ལྷ་ཡུལ་ལ་དེ་པོ་མི་ཡུལ་ལ་བེ་ལེན་སི་རྒྱལ་ལ་ནོག་ལེ། བེ་ལེན་སི། སྐྱིད་པོའང་ཀྱག། སྡུག་པོའང་ཀྱག་ལེ། སོང་ཨ། དེ་ནས་མི་ཡུལ་ལ་ཁྱེར་ཏེ་ན་ང་ཏང་དལ་བ་བརྒྱད་དང་འབྱོར་བ་བཅུ་ཚང་མཁན་ནི་མི་ལུས་རིན་པོ་ཆེ་ཟེར་མཁན་པོ་མི་ཡུལ་ལ་མ་ནེ་ཡང་གཞན་མ་ཡུལ་ལ་ཐོབ་ཐིག་མི་རུག་ལེ། ད་ཡང་དེ་མང་པོ་ཞུ་མི་འདུག་ཡ། ཉེ་རང་ངོ་གཟིགས་སང་། The precious human body. དལ་བ་བརྒྱད་དང་འབྱོར་བ་བཅུ། The eight freedoms and the 10 endowments ཟེར་ནོག་ལེ། སྤྱོད་འཇུག་ནང་གོ་ཡང་ཅན། Nectar of Manjushri's speech. དེ་ཉེ་རང་ངོ་ནི་བའི་བལ་ཨིན་ནོག་ཡ། འགྲིག་མི་ར། Nectar of Manjushri's speech. དེ་ཉེ་རང་ངོ་ནི་བའི་བལ་ཙོགས་ལ་གཟིགས། སྤྱོད་འཇུག་གི་ཞི་བ་ལྷའི་མཁན་པོ་ཀུན་དཔལ་ལ་འགྲེལ་བའོ། ད་དེ་ཙོགས་འགྲེལ་བ་ད་མང་པོ་ཡོད་ཀྱག་སྟེ་དེ་ཡང་འགྲེལ་བ་རྒྱ་ཆེན་མོ་རྒྱལ་ལ་འདུག་ལེ། ཧ་གོ། ནང་ཆོས་སྐོར་ལ་ངོ་སྤྲོད། ནང་ཆོས་སྐོར་ལ་དེ་ནི་ཀོན་སེབ་མང་པོ་ཞིག་ཕར་ཕྱིན་དྲུག་ཨིན་འགྲོ། ས་བཅུ་ལམ་ལྔ་ཨིན་འགྲོ། དེ་ན་མང་ཁྱོ་ཞིག་དེ་ན་ལྡེ་མོ་ཞིག་བཤད་དེ་ཡོང་ཅན་ལེ། དེ་བོ་མན་པ་ཡང་ཉེ་རང་ངོ་ནི་གཞན་མིག་གཟིགས་ཟིན་བསམ་ན། ཨི་ཟུག་ཞེས་ཅི་ལོ་དྭགས་པོ་ཐར་རྒྱན་ལེ། སོང་། The Jewel Ornament of Liberation. The Jewel Ornament of ད་ངའི་སྟེང་ཨིན་ངིས་ཀ་ཡ། ཨི་ཟུག་ཞིག་བྲིས་ཏེ་ངའི་ཨིན་སི་ཊ་གྷ་རམ་མི་ཀ་བོར་ཉེ་རང་ངོ་ནི་ཨི་ཐུ་མི་ཡོང་པ་ཡ་ལེ། དེ་ཟིན་དེ་ནས་ཉེ་རང་ངོ་ནི་ནེ་ཊི་ཀ་ཙ་ན་ཚོ་དག་ས་བུག་སི་ཊོར་གུན་མེད་པ་སང་ཕི་ལོག་ཆ་སོང་སྟེ་ཉོ་མ་ཉན་ན་ནོག་པ། ཨེ་མེ་ཛོན་ནི་ཀ་ཨོར་ཌར་ཅོ་མ་ཉན་ན་ནོག། ད་ཕི་ལ་ཅིག་དེ་ནས་ཨིན་ཊར་ནེ་ཊི་ཀ་ནས་ད་ཅོ་ད་ཆོག་མ་ནོག་སྟེ་ PDF གུན་ཌའུན་ལོཌ་ཅོ་ན་ཡ་གཟིགས་ཡ། དེ་ནས་སྟེང་ནས་བུག་ཤོབ་བེ་ཡ་ཅི་ན་དེ་ནས་ཡང་ཉོ་ཨ་ཟེར་ཏེ། དེ་ཡང་ཀི་ཏབ་ཅོ་མཁན་གུན་ལ་ང་ཏང་སཔོར་ཊ་ཅོས་ཏེ་ནོག་ཧ་ལེ། སོང་པ་སང་། ངའི་སྟེང་ནས་ཟུག་པོ་མིང་ནང་དེ་ལིངས་གུན་ངའི་ཨི་ཟུག་ཅོ་ཉེ་རང་ངོ་ནས་ཡ། ཨིན་སི་ཊ་གྷ་རམ་མི་ཀ་བོར་ནས་དེ་ཀི་ཏབ་གཉིས། ན་མིན་ན་ཕ་ར་ནོག་ཉེ་རང་ངོ་ནས་ཡ། དག་ས་ཡི་ལྷ་མ་ཡིན་ནི་ཨི་ཟུག་དོན་དག་ཟེར་ར་ས་བཅུ་ལམ་ལྔ་ཟེར་ར་ཙོགས་ལ་ཧ་ལེ། དེ་ནས་བྱང་ཆུབ་པའི་སེམས་ཟེར་ར་ཙོགས་ལ་དེ་ན་ཙོགས་ལ་དེ་ནས་ཉེ་རང་ངོ་ན་ཕར་ཕྱིན་དྲུག་ཟེར་ར་ཙོགས་ལ་ཧ་ལེ། དེ་ཚང་མ་དེ་ན་ཤ་དེ་ཡོང་ཅན། མ་ཚང་མཁན་ཅིག་མ་དཀགས་པོ་ནོག། དེ་ནས་ཀུ་ལེ་ཀུ་ལེ་ད་རུང་གཟིགས་ཟིན་བསམ་ན་དེ་ནས་སྟོང་པ་ཉིད་དི་སྐོར་ལ་དབུ་མ་འཇུག་པ་ཟེར་ར་ཙོགས་ལ་ཧ་ལེ། དེ་ཀུན་ཚིག་ནི་ལྡེ་མོ་ནོག། དབུ་མ་འཇུག་པ་ནས་བཅོས་ཏེ་དབུ་མ་རྩ་བ་ཤེས་རབ་ནས་དེ་ནས་དབུ་མ་བཞི་བརྒྱ་པ་ནས་བཅོས་ཏེ་ཀུ་ལེ་ཀུ་ལེ་ཡ། དེ་ནས་ཉེ་རང་ངོ་ན་དབུ་མའི་ལམ་ང་དང་ཨེམ་ཊི་ནེས་སི་སྐོར་ལ་ཧ་གོ་ནོག། དེ་ནས་བུདྡྷ་ནེ་ཅར་རི་སྐོར་ལ་ཡང་སྦྱང་བསམ་ན་དེ་ནས་རྒྱལ་བ་བྱམས་པའི་ཅི་དེ་ཅན་ཨུ་ཏ་ར་ཏན་ཏྲ་དེ་ཀུན་གཟིགས་སན་ལྡེ་མོ་ཧ་ལེ། ད་དཔེ་ཆ་མང་པོ་ཀྱང་སྟར་ན་ཚོ་ཚར་ར་མ་ནོག། ད་ཡིན་ན་གོ་མའི་ཀ་ཉེ་རང་ངོ་ན་སི་ཊར་ཊ་ཅོ་ཅེས་པོ། Nectar of Manjushri Speech ཟེར་མཁན་པོ་གཟིགས་སེ་འཇུག་དགོས་ས་ནོག་ཧེ། ཡ་ཞུ་དེ་ནས་ཅི་སོང་། ད་མི་ཡུལ་ལ་བེ་ལེན་སི་ག་ལ་ཐོན་ནོག་ལེ། དེ་ནས་ང་ད་མི་ཡུལ་ལ་དལ་བ་བརྒྱད་དང་འབྱོར་བ་བཅུ་ཚང་མཁན་ནི་མི་ལུས་རིན་པོ་ཆེ་བོ་ཁྱེར་ཏེ་ནང་མི་ཡུལ་ལ་མ་ནས་ཐོབ་ཐིག་མི་རུ་རྒྱ་ལེ། དེ་བས་དག་ས་ང་དང་ཚང་མ་ལ་རྩིས་རིག་ཞིག་བཏང་ན་ཕལ་ཆེ་བ་ཞིག་ལ་ཡོད་དེ་ནོག་ལེ། འོ་ད་ལས་ཀྱི་མཐའ་ལག་ལོག་སྟེ་མེད་ན་ནི་དེ་ནས་གཞན་མ་ཚང་མ་ཚང་སེ་ཡོང་འདུག་ལེ། སོང་། སོང་པ་སང་ངས་དེ་ཕེ་ཞུས་ཏེ་ཡིན་པ། ཧ་གོ། དག་ས་འཁོར་བའི་ངན་སོང་གསུམ་བདེ་འགྲོ་གསུམ་འཁོར་བའི་གནས་དྲུག་ཧ་ལེ། ཁམས་གསུམ་འཁོར་བ་ཟེར་མི་ར། འོ་འདོད་ཁམས་གཟུགས་ཁམས་གཟུགས་མེད་ཁམས། འོ་དེ་ཅན་ནས་དེ་ནས་ང་དང་ཁམས་གསུམ་ཅན་ནས་གནས་དྲུག་ཅན་ནས་ང་དང་དེ་ནས་འཁོར་བ། དེ་འཁོར་བའི་གནས་དྲུག་གི་ནང་ནས་དག་ས་ང་དང་ག་རེ་ཀྱག་ཟེར་ན་དག་ས་ང་དང་མི་ཡུལ་ལ་ཀྱག་ལེ། རྒྱལ་ལ་འཕྲོད་པའི་ནང་ཀྱག་བེསྟ། ཧ་གོ། དེ་ནས་ཨི་དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ་ཟེར་མཁན་ནི་དོན་དག་པོ་ངས་ཞུས་ཏེ་ཡིན་པ་ཡ། ཨི་མི་ཡུལ་ལ་སྐྱེ་ཅེས་གཞན་མ་གུན་ནི་ཙམ་ཞིག་ནགས་འདུག། དེ་ཀ་ནས་བིང་ཅེས་ལྟར་སྐལ་པ་མང་པོ་གོ་ར་ནོག་ལེ། དག་ས་ཨི་དྭགས་པོ་ཐར་གྱི་ནང་ན་གཟིགས་སང་། The Jewel Ornament of Liberation དེ་ན་གཟིགས་སང་ལེ། དེ་ན་རྩིས་རིག་ཡོང་ཅན་ལེ། དམྱལ་བའི་ནང་ཀོ་ཨི་དམྱལ་བའི་ནང་ཀོ་སྐྱེ་ན་ལོ་ཙམ་འདུག་གོ་སོང་ན་ཟི་རོ་མ་མང་པོ་ཡོང་འདུག་ལེ། དེ་ཙམ་ལོ་མང་པོ་འདུག་གོ་སོ། ང་དང་མི་ཡུལ་ལ་སྤོས་པས། ཧ་གོ། སྟིང་ནས་ལིང་གུན་ཉེ་རང་གུན་དྲིན་པ་ཡ། ཉེ་རང་གུན་དེའོ་གཟིགས་སང་ཧེ། དམྱལ་བའི་ནང་ཀོ་མ་ལོ་མང་པོ་ལུས་འདུག་ལེ། མི་ཡུལ་ས་ན་ཡི་དྭགས་ས་མ་མང་པོ་ལུས་འདུག་ལེ། ད་དུད་འགྲོ་མ་མང་པོ་ལུས་འདུག་ལེ། ད་དཔེ་ཆ་གུན་ནི་དེའོ་མོལ་ཏེ་ཡོང་འདུག། དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ། དེ་ནི་མི་ཡུལ་ལ་སྐྱེ་ཅེས་མ་དཀགས་པོ་ལེ། འོ། གྲངས་ཀྱི་སྒོ་ནས་རྙེད་པར་དཀའ་བ། དཔེའི་སྒོ་ནས་རྙེད་པར་དཀའ་བ་ཟེར་མང་པོ་ཡོང་ཅན་ལེ། ད་མང་པོ་མ་ཞུ་དུ་ཡ། མི་ཡུལ་ལ་སྐྱེ་ཅེས་ཙམ་ཞིག་དཀགས་པོ་ཀྱག་ཟེར་ན་གྲངས་ཀའི་ཐོག་ནས་ལྟ་ན། དམྱལ་བའི་ནང་ཀོ་སེམས་ཅན་ཙམ་ཞིག་ཀྱག་ཟེར་ན་ཡ་ལེ། དམྱལ་བའི་ནང་ཀོ་ག་འཇིག་རྟེན་གང་པོའི་ནང་ཀོ་ཐལ་བ་ཙམ་ཡོད་ཀྱག་ལེ། ཐལ་བ། ཐལ་བ་རེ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 ། ཐལ་བ་རེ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 ་སང་མང་ང་དམྱལ་བའི་ནང་ཀོ་སེམས་ཅན་ཡོད་ཀྱག་ཟེར་ཡ་ལེ། ཡ་ཇུ། ཡི་དྭགས་སི་ནང་ཀོ་སེམས་ཅན་ཙམ་ཡོད་ཀྱག་ཟེར་ན། ཡི་དྭགས་སི་ནང་ཀོ་ག་དེ་ནས་ཁ་ཐོག་གངས་རི་ནས་བཅོས་ཏེ་ཡོག་རྒྱ་མཚོ་ཚག་པ་ལེབ་ལེབ་ཚག་པ་དེ་ནས་རྒྱུག་ཆུ་ཆུ་རྒྱུག་ག་ནོག་པ་ལེ། དེ་ཆུའི་དེ་ནས་ཐ་དོ་ཐ་མ་གཉིས་ཀ་རི་ཝར་བེང་ཀ། དེ་ནང་ཀོ་ཐལ་བ་ཙམ་ཞིག་འདུག། དེ་སང་མང་ང་ཡི་དྭགས་སི་ནང་ཀོ་སེམས་ཅན་ཡོད་ཀྱག་ཟེར་ག་ལེ། དུད་འགྲོའི་ནང་ཀོ་སེམས་ཅན་ཙམ་ཡོད་ཀྱག་ཟེར་ན་ལག་པ་གང་ཅིག་གི་ནང་ཀོ་ཐལ་བ་ཙམ་ཞིག་ཡོང་འདུག་ལེ། དེ་སང་མང་ང་དེ་ནས་དེ་ན་ཙོགས་ཤིག་དུད་འགྲོའི་ནང་ཀོ་ག་ཨེ་ནི་མལ་རེལམ། ངན་སོང་གསུམ་མི་ནང་ནས་དུད་འགྲོའི་ནང་ཀོ་ག་སེམས་ཅན་ཡོད་ཀྱག་ཟེར་རོ་ལེ། ཡ། དེའོ་སོང་ལེ་ངན་སོང་གསུམ་པོ། ད་བདེ་འགྲོ་བ་ལྟ་ན། དེ་ནས་དེ་ནང་ནས་ཡ་ལེ་ད་མི་ཡུལ་ཙོགས་པོ། ད་ལྷ་ཡུལ་གོ་ལྷ་ཡུལ་ད་ང་ཡིད་དུ་མི་རག། མི་ཡུལ་ཙོགས་པོ་ཙམ་ཞིག། ཐལ་བ་སང་ཉུང་ང་། སེར་མོ་གཅིག་གི་ཐལ་བ་སང་ཉུང་ང་། སེར་མོ་གཅིག་གི་བར་ན་ཡོད་མཁན་ནི་ཐལ་བ་སང་ཉུང་ང་། དེ་ནི་མི་ཡུལ་ལ་མི་ཡོད་ཀྱག་ཟེར་རུག་པ་ལེ། དེ་སང་ད་རུང་ཉུང་ང་། དེ་ནི་དལ་བ་བརྒྱད་དང་འབྱོར་བ་བཅུ་ཚང་མཁན་ནི་མི་ལུས་རིན་པོ་ཆེ་ཚང་མཁན་ནི་མི་བསོད་ནམས་ཅན་ནི་ཀྱག་ཟེར་རུག་པ་ཡ་ལེ། སོང་པ་སང་ཨི་མི་ལུས་རིན་པོ་ཆེ་ཐོབ་ཅེས་མ་དཀགས་པོ་འདི་འདུག་ལེ། ཧ་གོ། ད་ཅི་ཞིག་ལ་ཆོས་ཟེར་ན་མོལ་གཏོང་འདུག་ཡ། དྲང་པོ་ཟེར་ན་ང་ནི་ངེ་ལྟོས་དུས་ཀུན་ངེ་ལྟོས་ཟེར་རེད་པ་ལེ། ང་ནི་ནང་པ་ཞིག་ཡིན། ནང་པ་སོང་པ་སང་སངས་རྒྱས་ཤཱཀྱ་ཐུབ་པའི་མོལ་མཁན་ནི་ཆོས། གུ་རུ་རིན་པོ་ཆེ་མོལ་མཁན་ནི་ཆོས། མགོན་པོ་ཀླུ་སྒྲུབ་པའི་མོལ་མཁན་ནི་ཆོས། སྤྱོད་འཇུག་གི་དེ་ནི་ཞི་བ་ལྷའི་མོལ་མཁན་ནི་ཆོས། རྩ་བའི་བླ་མ་ཀུན་ནི་སལ་མཁན་ནི་བཀའ་ཆོས་ཀུན་ལ་ང་བ་རོ་སེ་ཆོད་ཡ་རེད། དུག་ཟིག་ཞིག་མོལ་ཏེ་འོང་དུ་ངེ་ནི་ལྟ་མ་ལྟ་སྤིན། དམྱལ་བའི་ནང་ཀོ་སྟོང་སྟེ་མི་ཙམ་ཞིག་འདུག། ངས་གྲངས་ཀ་མ་རྩིས་ལེ། एक दो तीन चार पाँच छः ཟེར་མ་རྩིས། ཡི་དྭགས་སི་ནང་ཀོ་ཨི་ཀ་གཅིག་ཨ་ཀ་གཉིས་གསུམ་ཟེར་མ་རྩིས་ལེ། སེམས་ཅན་ཀུན་ན་གྲངས་ཀ་རྩིས་ཟེར་ས་ཤེས་མེད་ཀྱག། དྲི་མོག་འབུ་ཚིགས་ཤིག་གི་ཚང་ཞིག་གི་ནང་ཀོ་ག་སེམས་ཅན་ཙམ་ཞིག་ཡོང་འདུག་ལེ། ང་དང་མགོ་ཁོ་རི་ནང་ཀོ་ག་ཤིག་བཏབ་སེ་དྲི་མོག་བཏབ་སེ་སེམས་ཅན་ཙམ་ཞིག་ཡོང་འདུག་ལེ། ང་དེ་གཟུགས་པོའི་ནང་ཀོ་ཇརམས་དང་བེག་ཊེ་རི་ཡ་ཟེར་སེ་སེམས་ཅན་ཙམ་ཞིག་ཀྱག་ལེ། ཁོ་སེམས་ཅན་ཡིན་ནོག་པ། སེན་ཊི་ཡེནཊ་ཡིན་ནོག་པ་ལེ། སེན་ཊི་ཡེནཊ། ཧ་གོ། ཁོ་ཚོར་བ་ཞིག་ཙ་པིག་ཡོད་དེ་ནོག། སྐྱིད་པོ་ན་སྡུག་པོ་ཅན་ནི་ཁོ་དེ་ཚོར་བ་བོ་ཡོད་དེ་ནོག་ལེ། དེ་ན་མི་ཡུལ་ལ་མ་མི་ཉུང་ཀྱག་ཟེར་རུག་ལེ། ད་རུང་དེ་ནང་ནས་ཉུང་ཡ། མི་ལུས་རིན་པོ་ཆེ་ཟེར་མཁན་པོ་ཀྱག་ཟེར་རུག་ཡ་ལེ། ང་དང་ཚང་མ་དེ་ནི་དག་ས་བསམ་པ་བཏང་ན་རྩིས་རིག་ཅིག་བཏང་སྟངས་ན་དལ་བ་བརྒྱད་དང་འབྱོར་བ་བཅུ་ཟེར་མཁན་པོ་ཧ་ལམ་མ་ལམ་ང་དང་ཚང་ཟེར་འདུག་ཡ་ལེ། ཡིན་ནའང་དག་ས་ང་དང་ཨི་ཉེ་ར་མ་ཆོད་ན་དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ་ཟེར་ནོག་ཡ་ལེ། དལ་བ་བརྒྱད་དང་འབྱོར་བ་བཅུ་ཅན་ནི་ཨི་མི་ལུས་རིན་པོ་ཆེ་བོ་ཐོབ་ཅེས་ལ་མ་དཀགས་པོ་ཡིན་ནོག་མོལ་ཏེ་འདུག་ཡ་ལེ། འོ་དེ་ནི། སྐྱེ་བོའི་དོན་གྲུབ་ཐོབ་པར་གྱུར་པ་ལ། སྐྱེ་བོ་ཟེར་ན་དེ་ནི་ང་དང་སོ་སོ་སྐྱེ་བོ་མི་ཟེར་ནོག་པ་ལེ། སྐྱེ་བོའི་དེ་ནི་ང་དང་ཅིའི་དོན་དག་ནི་ཨི་ཚང་མ་སྒྲུབ་མཁན་པོ་ཨི་མི་ལུས་རིན་པོ་ཆེ་བཞེས་ཏེ་སྒྲུབ་སྟེ་ནོག་ཟེར་ནོག་ལེ། གལ་ཏེ་འདི་ལ་ཕན་པ་མ་བསྒྲུབས་ན། གལ་ཏེ་ཨི་སྐྱེ་བོའི་འདི་ལ་ཟེར་ན་ཨི་སྐྱེ་བོའི་ནང་། གལ་ཏེ་ཨི་སྐྱེ་བོའི་ནང་ཀོ་ག་སོན་ཏེ་ཡོད་ཡོད་ཚག་པ་ཨི་བོ་ང་དང་ཕན་ཐོགས་ཤིག་མ་བསྒྲུབས་ན་ཕའི་ད་ཞིག་མ་ལེན་ན་ཕྱིས་འདི་ཡང་དག་འབྱོར་བ་ག་ལ་འབྱོར། སྟིང་མ་ང་དང་ཨི་ཙོགས་སེ་པར་ཕེཀྚ། ཧ་ལེ་ཀོན་ཌི་ཤན། ཕི་ཟི་ཀལ་ཀོན་ཌི་ཤན་ང་ཏང་པར་ཕེཀྚ་ཧིའུ་མན་བོ་ཌི་བོ་ང་ཏང་སྟིང་མ་ཀ་ཟུག་ཐོབ་བ་ནོག། ཕྱིས་འདི་ཡང་དག་འབྱོར་བ་ག་ལ་འགྱུར། སྟིང་མ་ཐོབ་བ་མ་ནོག་མོལ་ཏེ་འདུག་ལེ། ངས་དེ་ཕི་ཞུས་ཏེ་ཨིན་པ། ཨེག་སར་སའིཛ་ཅོས། གཟུགས་པོ་ཧྲན་ཏེ་བོར། ཧེལ་ཐི་བོར། ཁྲག་ཀུན་རྒྱུག་བཅུག། དབུགས་པོ་ནན་བཅུག། མ་ན་ཁར་ཇི་གཟུགས་པོ་གནོད་ཅེས་མ་ཟ། དེ་ཕྲའི་ཅན་མང་པོ་མ་ཟ། དང་ཅིན་འོ་དང་ནོ་མོ་ལེ་འདི་ལེ་ལེ་ཨ་སྐྱོད་དེ་དེ་ནས་གཟུགས་ཤུགས་པ་ཅི་ལོ། གྲེན་ཌྲེ་གོན་ནི་མཆོད་མེ་ཅིག་ཁྱོངས་པ་ལེ། དེ་དང་སན་ཌེ་སོང་པ་སང་ཚེག་སྐྱིད་པོ་ཅོ་ཁན་ཅོས་མིན་ལེ། དེ་གྲེན་ཌྲེ་གོན་ནི་མཆོད་མེ་ཅིག་ཟ་ཁན་ཅོས་མིན་མ་ནེ་ཁམས་ལོག་ཅེས་འདུག་ལེ། ཡང་དགོངས་པ་ཟ་ངས་དྲང་པོ་ཞུས་ཏེ་ཨིན། སང་ཚེ་རུ་གྲོད་པ་ཤ་ལེ། དེ་ཆོས་དེ་ན་མགོ་སེར་པོ་ཙམ་སོང་ཅི་ཤེས་ལེ། ཕ་ལ་ཤ་བཏང་སེ་བཏང་སེ་མཛུ་གུ་ང་ར། ཧ་ལེ། དོན་ཐང་རྒྱལ་མོ་ཟས་མི་རག། མ་ནེ་ཀོ་ལི་ཊི་རྒྱལ་ལ་མི་རུག། པུ་ར་ནོར་ཅེས་ལེ། དེ་ཕ་རའི་ཅོ་ཁན་ཧོ་ཊེལ་ལི་ཁར་ཇི། མ་ན་དེ་ཟུག་ནོར་ཅེས་དོན་གོ་ཤེས་ཏིང་མི་རུག། ཁང་པའི་ཁར་ཇི་ང་སོ་སོ་རང་ཅོ་ཁན་ལག་མོ་སོ་སོ་རང་ལག་པ་མཉམ་པོ་ཁྲུས་ཏེ་མ་ན་བདེ་མོ་མཉམ་པོ་ཅོ་ཁན་ལག་མོ་མཉམ་པོ་ཅོ་ཁན་གཟུགས་པོ་མི་གནོད་ཅེས། དེ་ཕ་རའི་ཅན་ནང་མ་ས་ལ་ཅན་ནང་སྣུམ་ཅན་ནང་མང་པོ་མི་ཟ་ཅེས། ཧྲིབ་ཧྲབ་པར་པར་ཉེ་རང་ངོ་ནས་དོན་ན་དོན་ན་འགྲིག་ཏེ་ནོག་ཡ། ཧ་ལེ་པར་པར་ཁ་ཆུ་གུ་ལ་འགྲོ་བ་ཡང་། ཡོག་ནས་གོལ་ག་པ་མཐོང་ཅེ་ན་ཡང་ཁ་ཐོག་ནས་ཨེས་ཏང་འོ་བ་ཡ་ཀིད་ན་གོལ་ག་པ་ཟེར་ནོག་པ། ཡང་ཅབ་ཡོག་གོལ་ག་པ་ཟེར་པར་པར་ཟ་ན་འགྲིག་ནོག་ཧ་ལེ། མང་པོ་ཟ་ན་དེ་ནས་གཟུགས་པོ་གནོད་ད་ནོག་ལེ། དེ་འོ་དེ་ནས་གཟུགས་པོ་ཀ་དར་ཅོ་ཅེས་ཧེ། གཟུགས་པོ་ཀ་དར་ཅོ་ཅེས་ཡུ་ཅང་རྩོག་པོ་མ་ནོག། ཨེག་སར་སའིཛ་ཅོ་ཅེས། བའི་སི་ཀལ་ཧྲུལ་ཅེས། བང་བཏང་ཅེས། ཡོ་ག་ཅོ་ཅེས། ཕྱག་ཕུལ་ཅེས། ཕྱག་མ་རྒྱལ་ལ་ནོག་ལེ། ཕྱག་ཡིན་ན་ཁོ་རྐང་པ་ཙ་པིག་དམ་ཞིག་ཕན་ན་མ་ནོག། དེ་མ་གཞན་མ་ཚང་མ་ཕན་ན་ནོག་ལེ། ཧ་གོ་ཨ་པར་བོ་ཌི་ཨི་སྐེད་པ་སང་སྟག་པོ་ཚང་མ་ཕན་ན་ནོག་ལེ། ཨེབས་ལ་ཕན་ན་ནོག། ཀོར་མ་སལ་སི། ཕྱག་ཕུལ་ཙ་ནེ་ཀོར་མ་སལ་སི་མགྱོགས་ཤེས་ཨིན་གེཇ་ཆ་ནོག་ལེ། ཨརམས་གུན་ན་ཕན་ན་ནོག་ལེ། ཅེསྟ་ལ་ཕན་ན་ནོག། ཁ་ཐོག་ཡོང་ཙ་ནེ་བེག་ག་ཕན་ན་ནོག་ལེ། ཧ་གོ་ང་ཏང་ཕྱག་ཕུལ་ཙ་ནེ་གཟུགས་པོ་མགྱོགས་ཤེས་ཕན་ན་ནོག་ལེ། ཨ་པར་བོ་ཌི། ལོ་ཝར་བོ་ཌི་ཕི་ཡ་དེ་ནེ་སའི་ཀལ་ཧྲུལ་འགྲུལ་ཏེ་སོང་མ་ན། འོ་ཡ་དེ་ནེ་ཨུ་ཏྲག་བི་ཏྲག་ཅོས་ཅི་ཅོ་ན་ཅོས་ཧ་ལེ། རྐང་པ་ཕན་ན་ནོག། གཟུགས་པོ་ཚེག་ང་ཏང་ཀ་དར་ཅོ་གོས་ས་ནོག་ཞུས་ཏེ་ནི་ཡ། མདང་དེ་རིང་དུས་ལ་མི་མང་པོ་ཞིག་ཚེ་ཐུང་སོང་སྟེ་དེ་ནེ་ལོ་50 60་མ་ནེ་ལུས་ས་མི་རུག། དེ་ནེ་ཁོ་ཅི་ཕན་ལེ། དལ་བ་བརྒྱད་དང་འབྱོར་བ་བཅུ་ཚང་ཁན་ནི་དེ་ནེ་མི་ལུས་རིན་པོ་ཆེ་བོ་ང་ཏང་ཆུན་ལ་སྟོང་བཅུག་ཟེར་ནོག་པ། ཁ་ཤིག་ཟེར་པ་ཅི་བྱེད་ཁན་ཅི་ཟེར་ཆོས་ཅོ་ག་ཤ་ནོག་པ། དེ་ཅི་ཡང་གང་པ་ཨེག་སར་སའིཛ་ཅོ་ཁན་བོ་ཌི་ཅོ་ཁན་ཅི་ཟེར་མ་ནོག་པ་ལེ། ཕོ་སོ་སྟན་ཅེས་སི་ཕི་ཡ་ཨེག་སར་སའིཛ་ཅོས་ཏེ་མ་ནོག་པ། མ་ན། ད་ས་ང་རང་བོ་ཌི་བིལ་ཌར་ཞིག་ཨིན་ནོག། ང་རང་ཨེག་སར་སའིཛ་ངས་མགྱོགས་ཤེས་ཀ་དར་ཅོ་ནོག། ཅིག་ངས་ཨིའུ་ཅོས་ཏེ་ན་ངས་ཚང་མ་ཅིག་ང་ཡར་ཤོག་ཆ་རོ། གུན་ཌ་གར་དི་ཅོ་ཆ་རོ། གེང་ཅོས་ཏེ་མི་ཚང་མ་འཛིང་མོ་བཏང་ཆ་རོ། ཧ་ཏི་གུན་ངས་ཅིག་སྐོ་ཆ་རོ། མ་ནོག་པ་ལེ། ཡུ་ང་ཏང་ཕི་ཟི་ཀལ་ལའིཕ་སི་ཊའིལ་རྒྱལ་ལ་ཞིག་ཨིན་ནོག། ཧེལ་ཐི་ཞིག་ཨིན་ནོག། དད་པ་ཅན་གུན་ནི་མ་ནེ་ཡུ་དོན་དག་དེ་ཙམ་ཧ་གོ་ཅི་མན། ཉེ་རང་ངོ་ནི་དད་པ་ཅན་ཨིན་ནོག། ཚང་མ་དེ་ཅི་ཤེས་མ་མང་ཁེ་བ་ཨིན། ཨ་ལེ་ཡག་ས་ཚང་མ་ཨིན་འགྲོ་ཡ། ཨིན་ནོག་ལེ། ཨེག་སར་སའིཛ་ཅོ་གོས་ཤེས་ནོག། ཨེག་སར་སའིཛ་ཟེར་ན་མེད་ཀ་མེད་ལྕགས་ནན་གོས་ཤེས་མི་ཀྱག། ཕྱག་ཕུལ་ཞིང་ལས་ཅོ་ཚ་སྟོབས་ཧ་ལེ། དེ་ནེ་སྐེད་པ་ཅ་ལག་གོ་ལ་ཅི་དང་ཁུར་ཏེ་འགྲུལ། ལས་ཡོད་ནང་འགྲུལ་ལས་མེད་ནང་འགྲུལ་དང་ཧ་ལེ། སོང་ཅོ་གེ་འདུག་སེ་མ་འདུག། གཟུགས་པོ་དེ་ནེ་ང་ཏང་འདི་ལ་ཆ་ནོག་ལེ། ཟུར་མོ་ཡང་ནོག་ཡ། དེ་བོ་ཞུས་ཏེ་ཚང་མ་ལ། Physical health is very important. དང་དེ་རིང་དུས་ལ་ཡ་ལེ། དེ་ནེ་ཀོན་ཕི་ཌེནས་བ་ཌ་ཆ་ནོག་ལེ། གཟུགས་པོ་ཧྲན་ཏེ་ཡོད་ན་ཀོན་ཕི་ཌེནས་རང་བཞིན་ཡོང་ནོག་ལེ། རང་བཞིན་ནི། ལངས་ནང་ལངས་ཉན་ཁན་ཅིག། འདུག་ནང་འདུག་ཉན་ཁན་ཅིག། འགྲུལ་ནང་འགྲུལ་ཉན་ཁན་ཅིག། མ་ན་སྟག་ནང་སྟག་ཉན་ཁན་ཅིག། གཟུགས་པོ་ནི་རང་བཞིན་ནི་ཀོན་ཕི་ཌེནས་ཡོང་ནོག་ལེ། ཅེས་པོ་རང་བཞིན་ནི་བེ་རག་ལེ། མ་ནེ་ཡོང་ཅེས་མ་ན་ང་ཅང་ཅོ་མི་ཉན་ཅེས་ཤིག་མི་རུག་བསམ་ཅེས་སི་དེ་དོ་ག་ཡོང་ནོག་ལེ། ཨོ་ག། དེ་ནེ་ཁྲག་གི་ཀ་ནེ་བཞེས་ཏེ་ཨིན་འགྲོ་ཅི་ཤེས་ཧ་ལེ། གཟུགས་པོའི་ནང་གི་ཁྲག་གི་ཀ་ནེ་བཞེས་ཏེ་ཨིན་འགྲོ། གཟུགས་པོ་དེ་མ་ནེ་ཁོ་རང་ཁམས་སངས་ཆ་ནོག་པ་ལེ། དེ་ནེ་གཉིད་དང་རྒྱལ་ལ་ཡོང་ནོག། སོང་། འོ་ཡ་དེ་ནེ་ཅི་ལོ་ད་རེ། གུ་རུ་རིན་པོ་ཆེའི་སྐོར་ལ་ཙེག་ཤོད་ཟེར་རག་པ། ད་གུ་རུ་རིན་པོ་ཆེའི་སྐོར་ལ་གུ་རུ་རིན་པོ་ཆེ་རྣམ་ཐར་ཞུ་ན་ནི་ཡ་ལེ། པདྨ་བཀའ་ཐང་ཁྱོང་ན་ནི་དེ་ནེ་ནི་མ་ནེ་ཧ་ལེ། ཧབ་ཏ་ཞིག་དེ་ནེ་ང་གོ་རིན་ལེ། པདྨ་བཀའ་ཐང་ཟེར་ན་ཨི་ཙམ་ཡོང་ཅན་ལེ། ཆེན་མོ་ཆུ་གཉིས་ཀ་ཆུ་ནང་བན་ཅི་ཡོང་ཅན་ལེ། ད་གུ་རུ་རིན་པོ་ཆེའི་སྐོར་ལ་མང་པོ་ཞིག་ཞུ་ཉན་ཅི་མ་ནོག། སངས་རྒྱས་ཤིག་གི་རྣམ་ཐར་ཨིན་ནོག། གུ་རུ་རིན་པོ་ཆེ་ཁོ་རང་མོལ་ཏེ་འདུག། ཚིག་ཤུལ་དེ་སྤེ་ཆ་ན་མོལ་ཏེ་འདུག། ངའི་རྣམ་ཐར་གཅིག་མན། ངའི་རྣམ་ཐར་99999། 9999 ཨ་ལག་ཨ་ལག་རྣམ་ཐར་ཡོད་མོལ་འདུག་ལེ། སོང་ང་མི་གཅིག་མ་ནོག། ང་གུ་རུ་གཅིག་མ་ནོག། ང་ཡི་ཚུལ་མ་ནེ་ཁོ་རང་བསམ་གྱིས་མི་ཁྱབ་པ་མང་པོ་ཡོད་མོལ་འདུག་ལེ། ང་ཏང་དག་ས་བསམ་ན་གུ་རུ་རིན་པོ་ཆེ་ཡུལ་ང་ཏང་རྒྱ་གར་ཡོང་ཁན་པོ་ཨིན་ནོག་ཧ་ལེ། འོ་དེ་འོ་ཞིག་ནེ་ཨོ་རྒྱན་ཡུལ་གྱི་ནུབ་བྱང་མཚམས་ཧ་ལ་ནུབ་བྱང་མཚམས་སའུཐ་རྒྱ་གར་དེ་ནེ་སའུཐ་ནོརཐ་ཝེསྟ་ཌའི་རེག་ཤན་ནེ་ཡོང་ཁན་ཙོགས་ཤིག་ཨིན་ནོག། ཧ་ལེ། ཁ་ཤས་ཀྱིས་ཟེར་ར་ནོག་དག་ས་ཡི་པ་ཀི་སི་ཐན་ཕྱོགས་ནེ་ཡོང་ཟེར་ནོག། ཅི་ཟེར་ན་པ་ཀི་སི་ཐན་པོ་རྒྱ་གར་རི་ཧི་སབ་བི་ཀ་ནོརཐ་ཝེསྟ་ཙོགས་ཆ་ནོག་པ་ལེ། ཁ་ཤས་ཀྱིས་ཟེར་ན་ནི་དེ་ནེ་དག་ས་ཨོ་རི་ས་ཕྱོགས་ནེ་ཡོང་ཟེར་ནོག་ཟེར་རུ་ཡ་ལེ། ཅི་ཟེར་ན་ཨོ་རི་ས་ཕྱོགས་པོ་ཨོ་རི་ས་ཟེར་ར་ཅེ་ན་ཨོ་རི་ཡ་ན་མིང་པོ་ཙོགས་ཟེར་ཨོ་རྒྱན་ཟེར་ར་མི་ར་ཨོ་རྒྱན། ཨོ་རྒྱན་པདྨ་འབྱུང་གནས་ཟེར་ར་མི་ར། ཨོ་རྒྱན་ཟེར་ཁན་པོ་ང་ཏང་བོད་སྐད་བཏང་ཟེར་ནོག་མ་ནེ་བདེན་པ་ཅོ་ན་ཨོ་ཌི་ཡ་ན་ཟེར་ཟེར་ནོག་པ་ལེ་ཨོ་ཌི་ཡ་ན། དེ་ནེ་ཨོ་ཌི་ཡ་ན་ནང་ཨོ་རི་ས་གཉིས་ཀ་ཨོ་རི་ས་སྔན་མ་དེ་ནེ་གསང་སྔགས་སི་ཟུག་ད་བཛྲ་ཡ་ནི་གནས་མ་མང་པོ་འདུག་ལེ། དགོན་པ་མང་ང་ད་ཆོས་སྔན་མ་མང་པོ་འཕེལ་ཏེ་འདུག། 2018 དེ་ཨོག་ཊོ་བར་རི་ནང་ཁོ་དེ་ཀ་གནས་སྐོར་ར་ཆ་ཟིན། དེ་ནས་རྩ་བའི་བླ་མ་དགེ་སློང་འབྲུག་པ་རིན་པོ་ཆེ་ཚང་མོལ་ལ་རག། ཡི་ག་སྔན་མ་མ་ནས་གསང་སྔགས་དྲག་ཤོས་འཕེལ་ཏེ་ཀྱག་མོལ་ལ་རག་ལེ། དེ་ཀ་སྐུ་འདྲ་ཀུན་མི་འདྲ་འདུག་ལེ། དཀོན་མཆོག་སྤྱན་རས་གཟིགས་ཨི་ཟུག་མཇལ་ཡ་ལེ། ཕྱག་བཞི་ཅན་ཅིག་ཡང་ཨི་ཟུག་བུ་མོའི་ཚུལ་ལ་ལེ་ནུ་མ་ཡོད་མཁན་ཅིག་ང་ཧང་ད་ལེ། འོ་ཕྱག་རྒྱ་ནང་དེ་ལག་པ་ནམ་མཁའ་ནང་ཨི་ཟུག་ལྟོས་ལྟ་ན་ནི་སྤྱན་རས་གཟིགས་འདུག་ལེ། འོ་ཡ་ཇུ་རལ་པའི་ཁྲོད་ན་འོད་དཔག་མེད་ལེ་ཟེར་ར་ཙོགས་ས་རྗེ་བཙུན་སྒྲོལ་མ་ཙོགས་སེ་ནོག་པ། ཨི་རལ་པའི་ཁྲོད་ན་འོད་དཔག་མེད་ཅིག་བཞུགས་སེ་འདུག། མ་ཏླབ་ཐག་ཆོད་དེ་སྤྱན་རས་གཟིགས་སོང་ཅི་ཟེར་ན་ཁོ་པདྨའི་རིགས་སི་ནོག་པ་ལེ། སོང་རལ་པའི་ཡིན་ན་ཡང་མཆོད་རྟེན་ཅིག་ཡོད་ན་ཁོ་དེ་ནི་ཐག་ཆོད་དེ་ཟུག་ནོག་ལེ། རྒྱལ་བ་བྱམས་པ་ཙོགས་ཤིག་ཡིན་ནོག། ཅི་ཟེར་ན་རྒྱལ་བ་བྱམས་པ་ཡི་མཆོད་རྟེན་པོ་ཁྱེར་ཏེ་ན་དེ་ནི་རྡོ་རྗེ་གདན་ནི་དེ་ནི་མཆོད་རྟེན་སངས་རྒྱས་ཤཱཀྱ་ཐུབ་པའི་རིང་བསྲེལ་ཕུལ་མཁན་ནི་མཆོད་རྟེན་སངས་རྒྱས་ཤཱཀྱ་ཐུབ་པའི་རྗེས་འཇུག་ཡིན་ཟེར་མཁན་ཅིག་ཕིའུ་ཅར་བུདྡྷ་སངས་རྒྱས་ཤཱཀྱ་ཐུབ་པའི་ཅི་དེ་ཅན་འོ་ཨི་ཟུག་ཤིག་པྲི་ཌི་སེ་སར་ཟེར་མ་ནོག་པ། འོ་སག་སེ་སར་སངས་རྒྱས་ཤཱཀྱ་ཐུབ་པའི་རྗེས་འཇུག་ཅིག་སག་སེ་སར་ཞིག་ཡིན་ཟེར་ཏེ་ན་ཨི་ཀ་མཆོད་རྟེན་ཅིག་ཡོད་ཀྱག་ལེ། རྒྱལ་བ་བྱམས་པ་མൈ་ཏྲེ་ཡ། སོང་། དེ་ནས་སྤྱན་རས་གཟིགས་ཡིན་ན་ཨི་ཀ་ཨི་ཟུག་ཡོད་ཀྱག་ལེ། འོ་རལ་པའི་ཨི་ཟུག་རིགས་ལྔའི་གཞུང་པའི་ནང་ཁུ་ག་འོད་དཔག་མེད་ཆུན་ཅིག་ཡོད་ཀྱག་ལེ། རྗེ་བཙུན་སྒྲོལ་མ་དེ་ན་ཡོད་ཀྱག། དེ་བའི་སིག་ནི་ཕི་ཀེནས་པོ་ཅི་ནོག་ཟེར་ན་ཁོང་གཉིས་ཀ་ཕེ་མི་ལི་བོ་ཁྱེར་ཏེ་ན་རྒྱུད་པ་བོ་ཁྱེར་ཏེ་ན་པདྨའི་རིགས་ལེ། The Lotus Family. རྒྱལ་བ་རིགས་ལྔའི་ནང་ནས་པདྨའི་རིགས་ཡིན་ཟེར་ཏེ་ན། སངས་རྒྱས་འོད་དཔག་མེད་དེ་ལོངས་སྐུ་ཡིན། ཧ་གོ། སངས་རྒྱས་འོད་དཔག་མེད་དེ་ལོངས་སྐུ་ཡིན་ཟེར་ཏེ་ན་ཨི་ཀ་དེ་ནས་སངས་རྒྱས་འོད་དཔག་མེད་ཞིག་ཀྱག་ལེ། དེ་ནས་གུ་རུ་རིན་པོ་ཆེ་དབུ་ཞྭ་ཁྱེར་ཏེ་ན་པཉྩ་ཟེར་ནོག་པཉྩ། མེ་ཏོག་པདྨ་ཙོགས་ཤིག་ཡོང་ཅན་ལེ། གུ་རུ་རིན་པོ་ཆེ་དབུ་ཞྭ་ཁྱེར་ཏེ་ན་པཉྩ་ཟེར་ནོག། ཡང་དེ་བའང་པདྨའི་རིགས། སངས་རྒྱས་ཨ་མི་ཏཱ་བྷ། རྒྱལ་བ་རིགས་ལྔའི་ནང་ནས་སངས་རྒྱས་ལྔའི་ནང་ནས་སངས་རྒྱས་ནུབ་ཕྱོགས་ཀྱི་སངས་རྒྱས། The Buddha of the Western Direction, ཨ་མི་ཏོ་ཕོ། ཨ་མི་ཏཱ་བྷ་དེ་བས་དེ་ནི་པདྨའི་རིགས་པོ་ཡིན་ཟེར་ཏེ་ན་གུ་རུ་རིན་པོ་ཆེ་ཡང་པཉྩ་རྣམས་ཟེར་ནོག་ལེ། ཧ་གོ། སངས་རྒྱས་པདྨའི་རིགས་ཟེར་ཏེ་ཆོས་སྐུ། ནིར་མ་ཎ་ཀཱ་ཡ། དྷརྨ་ཀཱ་ཡ་བོ་སུ་ནོག་ཟེར་ན། སངས་རྒྱས་འོད་དཔག་མེད་དེ་ནོག་ལེ། དེ་བས་ལོངས་སྐུ་བོ་སུ་ནོག་ཟེར་ན་འཕགས་པ་སྤྱན་རས་གཟིགས་ཟེར་ར་ཙོགས་ལ། དེ་ནས་རྣམ་རྒྱལ་མ་ཟེར་ར་ཙོགས་ལ། རྗེ་བཙུན་སྒྲོལ་མ་ཟེར་ར་ཙོགས་ལ་དེ་ཀུན་ནི་ནོག་ལེ། རྣམ་རྒྱལ་སྟོང་མཆོད་བཏང་ཟེར་ན་རྣམ་རྒྱལ་མ་མེད་ད་དེ་བོ་ནོག། དེ་ནས་ཡོད་ད་མང་པོ་གི་ལོངས་སྐུ་མ་མང་པོ་ཀྱག་ལེ། དེ་ནས་སྤྲུལ་སྐུ་ཙོགས་ད་ང་དང་གཙོ་བོ་སུ་ནོག་ཟེར་ན་གུ་རུ་རིན་པོ་ཆེ་ནོག་ལེ། ཧ་གོ། འོ་སོང་པ་སང་ཆོས་སྐུ་ལོངས་སྐུ་སྤྲུལ་སྐུ་དེ་ཟུག་ཤིག་ནོག་ཡ། སྐུ་གསུམ་དེ་ནས་ཡ་ཞུ་དེ་ནས་གུ་རུ་རིན་པོ་ཆེ་ད་ཁ་ཤས་ཀྱིས་ཟེར་རུག་པ་ཀི་སི་ཐན་ཕྱོགས་ནས་ཡོང་ཟེར་ནོག། དེ་ཟ་ནས་པ་ཀི་སི་ཐན་རྒྱ་གར་རེ་ནོག་པ་ལེ། སྭཱད་གྷ་ཊི་ཙོགས་ཤིག་ཡོང་ཟེར་ནོག་ཟེར་རུག་ལེ། ད་ཡང་དེ་བོ་ཟེར་ན་ནི་ཡང་གུ་རུ་རིན་པོ་ཆེ་རྣམ་ཐར་ངན་པོ་ཚིག་བཟོ་སེ་མི་རུག་ལེ། ཅི་ཕི་ཞེ་ན་གུ་རུ་རིན་པོ་ཆེ་རྣམ་ཐར་ནང་ཁུ་ག་རྒྱ་མཚོའི་ནང་ཁུ་སོང་ཀྱག་ཟེར་ཏེ་ཡོང་འདུག་པ། གུ་རུ་རིན་པོ་ཆེ་དེ་ནས་ཤྲཱི་ཀ་ནི་ཡབ་པོ་རྒྱལ་པོ་ཅི་ལོ་ཨིནྡྲ་བོ་དྷི་ཁོང་རྒྱ་མཚོའི་ནང་ཁུ་ཕེབས་ཀྱག་ཟེར་རུག་པ་ལེ། དེ་ནས་པ་ཀི་སི་ཐན་དེ་སྭཱད་གྷ་ཊི་ཕྱོགས་པོ་རྒྱ་མཚོ་འདུག་མི་རུག་པ་ལེ། དེ་ནས་མང་གི་མཁས་པ་ཁ་ཤས་ཟེར་ན་ནི་ཨོ་ཌི་ཡ་ན་ཟེར་ཏེ་ཨོ་རྒྱན། དེ་འཁོར་བ་རྒྱ་མཚོ་ཡོད་དེ་ནོག་པ་ལེ། སོང་པ་སང་ངས་བསམ་མེད་ན་ཨོ་ཌི་ཡ་ན་ཨོ་རི་ས་ཕྱོགས་ནས་མ་ན་ཧེ་བསམ་རག་ཡ་ལེ། ད་ཁོ་ཅི་ནང་མ་ནང་དེ་བོ་ཟ་ནོག་པ། དེ་ནས་གུ་རུ་རིན་པོ་ཆེ་མོལ་ཏེ་འདུག། ང་གཅིག་མ་ནོག། ང་གྲངས་མེད་འདུག་མོལ་ཏེ། ང་ད་སང་མ་ན་གུ་རུ་རིན་པོ་ཆེ་གཅིག་མ་ནས་མེད་ཀྱག། ཀ་བ་དེ་ནས་སྔོན་མ་ཡི་ཀ་ང་དེ་ཡུལ་ལ་ལོ་སྟོང་ཐལ་ཅིག་སྔན་ལ་རྒྱ་གར་ཡུལ་ལ་ཡོང་ཟེར་ནོག། བོད་ལ་ཕེབས་ཟེར་ནོག་མ་ན་དེ་ཟུག་བསམ་ཟེར་ནོག་པ། སོང་པ་སང་གུ་རུ་རིན་པོ་ཆེ་མ་མང་པོ་ཡོད་འདུག་ལེ། རྣམ་ཐར་ཅིག་བཤད་ན་ནི་ཁོ་ཚར་ཅེས་ཡོད་དེ་མི་རུག། ང་རི་ལག་པ་ན་རྣམ་ཐར་ཅིག་གོ་ནས་མེད། པདྨ་བཀའ་ཐང་རྣམ་ཐར་ནང་དེ་ནས་ཏཱ་ར་ནཱ་ཐའི་རྣམ་ཐར་ཅིག་ཡོད་དེ་ལེ། དེ་མ་ན་གུ་རུ་རིན་པོ་ཆེ་རྣམ་ཐར་ཁོ་རང་ 90,999 ཡོད་མོལ་ཏེ་འདུག་ཡ་ལེ། ང་ད་མི་ཡུལ་ལ་ཡོད་དེ་མེད་ཅི་ཤེས། དེ་ཟུག་ཞིག་ཡིན་ནོག། ཁོང་སངས་རྒྱས་མ་ནི་ཁྱད་པར་ཅན་ཅིག་ཡིན་ནོག་ལེ། ཧ་གོ། ཡ་ད་གུ་རུ་རིན་པོ་ཆེ་སྐོར་ལ་ཞུ་ན་མང་པོ་འདུག་ཅེས་སི་དུས་མི་རུག། དགོངས་པ་སལ། དེ་ནས་ཉེ་རང་ངོ་ནས་ཡང་དྲི་བ་ཡང་ཅི་དང་དྲི་དགོས་ཤེས་ན་མེ་སེཇ་ཁ་ལ་ཟེར་ཏེ་ཡ། འོ་ཡ། Difference between སྤྲུལ་སྐུ and རིན་པོ་ཆེ་ལེ་ལ། ཡ་ཇུ། ཡ་ད་ཡུ་ཊའིམ་པོ་ཚར་གྱི་འདུག། ཡ་ཨོཕ་ཅོས་སེ་ཨོན་ཅོ་དེ་ནས་ང་དང་ཆོས་སི་ལེ་ནི། ཡ་ཇུ་ལེ།